ܪܒܐ ܒܣܡܢܐ ܩܬܘܟܘܢ. ܣܒܒ ܗܓܬܘܢ ܝܠܗ ܕܝܠܝܬܐ ܫܡܙܝܐ ܒܠܫܢܐ ܕܝܢ. ܘܐܕܝܘܡ ܡܝܩܪܐ ܒܪܟܐ ܕܗܙܪ ܩܬܢ ܒܘܬ ܚܕܟܡܐ ܡܢ ܕܝܠܝܬܐ ܕܠܫܢܐ ܕܝܢ، ܒܠܟܐ ܗܘܝܐ ܒܘܬ ܕܝܗܝ ܪܒܐ ܚܓܠܚ ܬܘܚܡܢܐ. ܣܒܒ ܟܝܢܝܬܐ ܝܠܗ ܚܕ ܠܫܢܐ ܝܘܡܐܝܬ ܡܦܠܘܚܐ ܗܘܐ ܩܐ ܫܬܦܬܐ ܡܘܝܕܠܐ، ܩܐ ܫܪܟܐ ܬܚܡܢܝܬ̈ܐ ܡܘܝܕܠܐ، ܩܐ ܡܘܕܝܬܐ ܣܢܝܩܘܝܬ̈ܐ ܘܗܘܝܬ̈ܐ، ܩܐ ܝܠܝܬܐ ܕܪܚܫܐ ܡܘܝܕܠܐ، ܝܘܡ ܩܐ ܝܘܡ ܐܗܐ ܐܝܟ ܚܕ ܥܕܬ ܗܘܝܐ ܝܠܗ. ܘܚܕܟܐ ܒܘܬ ܠܫܢܐ ܓܢܗ ܬܚܡܘܢܐ ܝܘܚ. ܐܝܬܐ ܐܕܝܘܡ ܡܝܩܪܐ ܒܪܟܐ ܩܐ ܕܝܢ ܒܘܫ ܒܬ ܡܕܥ ܠܗ ܠܫܢܐ، ܒܘܫ ܒܬ ܒܪܗܢ ܠܢ ܩܕ ܟܡܐ ܚܠܝܐ ܝܠܗ ܠܫܢܐ ܕܝܢ. ܐܝܬܐ ܗܡܘܢܐ ܝܘܢ ܒܦܪܩܬܐ ܕܐܗܐ ܚܘܪܙܐ، ܐܚܬܘܢ ܚܕ ܚܘܒܐ ܚܕܬܐ ܩܐ ܠܫܢܐ ܡܫܟܚܝܬܘܢ. ܒܘܫ ܒܬ ܩܕܪܘ ܝܕܥܝܬܘܢ ܠܗ ܘܩܕܪܘ ܩܡܝܘܟܘܢ ܒܬ ܙܝܕ. ܡܝܩܪܐ ܒܪܟܐ، ܪܒܐ ܡܢܘܟܘܢ ܟܐ ܝܕܥܝܬܘܢ ܠܗ، ܐܝܢܐ ܐܢܐ ܡܢ ܛܠܒ ܠܝ ܟܪܝܐܝܬ ܫܪܒܬ ܚܝܘ ܩܐ ܕܝ ܫܕܪ ܗܘܐ ܩܐ ܐܪܚܐ ܕܟܣܠܗ ܟܐ ܗܘܝܐ ܚܬܐ ܐܒܝ ܟܣܠܢ. ܐܝܬܐ ܐܕܝܐ ܡܢ ܫܪܒܬ ܚܝܘ ܩܪܝܐ ܠܝ، ܡܓܕ ܚܕܝܐ ܒܘܚܕܝ ܒܐܒܗ. ܒܓܢܝ ܬܘܚܡܢܝ، ܐܢܐ ܒܬ ܡܚܒܢ ܒܪܟܐ ܕܐܒܝ ܒܪܘܢܐ ܕܝܝ. ܐܕܝܐ ܒܬ ܚܙܝܬܘܢ ܩܡܘ. ܡܝܩܪܐ ܒܪܟܐ ܥܡ ܐܒܗ̈ܗ ܟܕ ܚܕ ܓܘܢܩܐ ܝܗܘܐ، ܓܘ ܫܢܬܐ ܕ1982 ܫܘܢܝܐ ܠܗܘܢ ܡܢ ܬܢܝܪܝܬܐ ܕܣܢ ܗܘܙܐ. ܠܐܟܐ ܓܘ ܣܢ ܗܘܙܐ ܒܬ ܬܦܩ ܠܗ ܒܡܗܕܝܢܗ ܕܟܬܘܪ ܐܫܘܪ ܡܘܪܕܚܢ ܘܪܒܝܗ ܘܝܠܝܡ ܕܢܝܐܝܠ. ܒܚܫܒܐ ܝܘܢ ܚܘܕܟܪܐ ܕܐܢܝ ܬܪܝ ܦܪ̈ܨܘܦܐ ܗܘܘ ܩܕ ܓܘ ܫܢܬܐ ܕ1985 ܫܘܬܐܣܐ ܠܗ ܠܦܐ ܡܪܕܘܬܢܝܐ ܕܢܣܝܒܝܢ ܩܐ ܓܘܢܩ̈ܐ ܚܡ̈ܬܢ ܣܘܪ̈ܝܐ. ܐܢܐ ܐܝܬ ܠܝ ܚܕ ܦܪܨܘܦܐ، ܚܕ ܢܣܝܢܐ ܦܪܨܘܦܝܐ ܒܘܬ ܕܐܗܐ ܠܦܐ ܡܪܕܘܬܢܝܐ ܕܢܣܝܒܝܢ. ܣܒܒ ܗܪ ܓܘ ܕܐܢܝ ܫܢ̈ܐ ܗܘܐ ܩܕ ܝܠ̈ܐ ܣܘܪ̈ܝܐ ܕܝܝ ܐܚܢܢ ܙܐ ܟܘܬ ܠܢ ܕܝܠܢ ܥܠ ܣܢ ܗܘܙܐ، ܝܠ̈ܐ ܣܘܪ̈ܝܐ ܕܝܝ ܓܘ ܟܢܕܐ ܓܘܪܘܣܐ ܗܘܘ، ܗܝܟ ܐܬܘܪ̈ܝܐ ܠܐ ܝܗܘܘ ܚܙܝܐ، ܠܝܬ ܗܘܐ ܠܗܘܢ ܚܒܪ̈ܘܬܐ ܐܬܘܪ̈ܝܐ. ܐܬܐ ܠܗܘܢ ܫܘܪܐ ܠܗܘܢ ܓܘ ܕܐܗܐ ܫܘܬܐܣܐ ܕܢܣܝܒܝܢ. ܬܡܐ ܗܘܐ ܩܕ ܡܘܫܟܚ ܠܗܘܢ ܐܝܬܘܬܝܗܝ ܐܝܟ ܐܬܘܪ̈ܝܐ. ܫܘܪܐ ܠܗܘܢ ܩܐ ܓܢܝܗܝ ܐܬܘܪ̈ܝܐ ܒܩܪܝܐ، ܐܬܘܪ̈ܝܐ ܒܝܕܥܝܐ. ܘܒܪܘܢܝ ܓܘܪܐ ܦܝܫ ܠܗ ܚܘܦܛܐ ܩܕ ܠܫܢܢ ܓܡܝܪܐܝܬ ܝܠܦ ܗܘܐ ܠܗ. ܐܢܐ ܗܡܘܢܐ ܝܘܢ ܩܕ ܟܘܪܐ ܕܢܣܝܒܝܢ ܠܐ ܝܗܘܐ ܗܪ ܐܚܟܝ ܥܠ ܝܠ̈ܐ ܕܝܝ، ܒܠܟܐ ܐܝܬ ܗܘܐ ܝܠ̈ܐ ܐܚܪ̈ܢܐ، ܒܢܬ̈ܐ ܐܚܪ̈ܢܐ، ܩܕ ܚܘܬ ܕܐܗܐ ܟܘܪ ܐܝܬܘܬܝܗܝ ܐܝܟ ܐܬܘܪ̈ܝܐ ܡܘܫܟܚ ܠܗ. ܐܝܬܐ ܡܢ ܕܐܗܐ ܢܣܝܢܐ ܠܝܬ ܠܝ ܩܕ ܫܘܬܐܣܐ ܕܝܢ ܓܪܓ ܠܐ ܗܪ ܐܚܟܝ ܡܬܒܝ ܒܪܝ ܫܘܬܐܣܐ ܩܐ ܓܘܪ̈ܐ، ܐܝܢܐ ܓܪܓ ܒܪܝ ܫܘܬܐܣܐ ܐܘܦ ܩܐ ܝܠ̈ܐ ܣܘܪ̈ܝܐ ܘܐܘܦ ܩܐ ܓܘܢܩ̈ܐ ܚܡ̈ܬܢ. ܪܒܐ ܒܚܕܝܐ ܝܘܢ ܩܕ ܒܚܙܝܐ ܝܘܢ ܫܘܬܦܘܬܐ ܕܐܬܘܪ ܐܝܬ ܠܗ ܚܘܪܙܐ ܩܐ ܝܠ̈ܐ ܣܘܪ̈ܝܐ ܘܐܝܬ ܠܗ ܚܕ ܫܘܬܐܣܐ، ܚܕ ܣܝܥܬܐ ܕܓܘܢܩ̈ܐ ܚܡ̈ܬܢ ܒܫܡܐ ܕܩܘܝܢܐ. ܐܝܢܐ ܐܢܐ ܗܡܫܐ ܟܐ ܚܫܒܢ ܩܐ ܚܡܝܬܐ ܕܐܝܬܘܬܐ ܕܓܘܢܩ̈ܐ ܚܡ̈ܬܢ، ܗܘ ܡܢܕܝ ܒܘܫ ܡܪܐ ܕܟܪ، ܘܗܘ ܡܢܕܝ ܒܘܫ ܠܙܡ ܐܕܝܘܡ ܝܘܡܐ ܝܠܗ ܒܢܝܬܐ ܕܒܪܝܬܐ ܕܡܕܪܫܝܬܐ. ܠܐ ܡܕܪܫܝܬܐ ܐܚܢܢ ܓܘܢܩ̈ܐ ܚܡ̈ܬܢ ܒܬ ܬܠܩܚ. ܐܙܠܢ ܩܕܡܝܐ ܒܘܬ ܥܒܘܕܘܝܬ̈ܐ ܕܡܝܩܪܐ ܘܝܠܦܪܝܕ. ܓܘ ܫܢܬܐ ܕ1962 ܓܗ̈ܐ ܦܝܫ ܠܗ ܓܙܝܪܐ ܐܝܟ ܣܦܪܐ ܕܦܥܘܐ ܡܪܕܘܬܢܝܐ ܕܒܪܘܝܘܬܐ ܐܬܘܪܝܬܐ ܕܐܡܪܝܟܐ. ܘܓܘ ܫܢܬܐ ܕ1994 ܚܕ ܡܢܕܝ ܪܒܐ ܪܒܐ ܚܕܬܐ ܥܒܕ ܠܗ. ܒܪܐ ܠܗ ܚܕ ܣܦܪܝܪܚܐ electronic ܩܐ ܓܗܐ ܩܕܡܝܬܐ. ܝܗܘܐ ܨܘܪܬܐ electronic ܘܒܘܫ ܩܕܡܝܐ، ܩܕ ܒܐܘܪܚܐ ܕinternet ܟܐ ܦܐܫ ܗܘܐ ܦܪܝܣܐ ܒܟܠܗ ܐܬܘܪ̈ܝܐ ܕܕܘܢܝܐ. ܗܕܡܝܘܬܐ ܚܘܪܐ ܝܗܘܐ، ܬܠܬ ܚܘܪ̈ܢܐ ܝܗܘܐ. ܒܘܬ ܗܕܟܐ ܥܕܢܐ ܩܐ ܥܕܢܐ ܗܪ ܗܕܡܝܘܬܐ ܙܝܕ ܠܗ، ܩܪܝܢܐ ܙܝܕ ܠܗ. ܗܕܟ ܩܕ ܓܘ ܫܢܬܐ 2005 ܐܝܬ ܗܘܐ ܠܗ 30,000 ܩܪܝܢܐ ܓܘ 45 ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ. ܘܝܗܘܐ ܗܘ ܡܒܘܥܐ ܒܘܫ ܐܢܢܩܝܐ، ܒܘܫ ܡܪܐ ܕܟܪ ܩܐ ܦܪܣܬܐ ܕܚܘܒܪ̈ܐ، news، ܩܐ ܦܪܣܬܐ ܕܡܡܠܠܐ ܐܘܡܬܢܝܐ، ܩܐ ܗܓܝܬܐ ܐܘ ܗܓܝܬܐ ܦܘܠܝܛܝܩܝܐ ܘܫܘܬܦܝܐ ܓܘ ܒܢܝ̈ ܐܘܡܬܢ ܓܘ ܟܠܗ ܬܒܝܠ. ܙܢܕܐ ܓܘ ܫܢܬܐ 2009 ܟܠܐ ܠܗ ܡܢ ܦܪܣܬܐ، ܐܝܢܐ ܐܘܦ ܗܠ ܐܕܝܘܡ ܐܝܟ ܚܕ ܡܒܘܥܐ ܟܐ ܦܐܫ ܡܘܦܠܚܐ. ܐܢܐ ܓܢܝ ܚܕܟܡܐ ܓܗ̈ܐ ܥܕܢܐ ܕܚܕ ܗܓܬ ܗܘܝܢ ܬܚܡܘܢܐ ܝܢ ܡܘܩܪܝܐ ܒܘܬ ܕܝܗ، ܟܣܐ ܙܢܕܐ ܟܐ ܡܦܠܚܢ ܐܝܟ ܚܕ ܡܒܘܥܐ. ܡܢܕܝ ܐܚܪܝܐ ܪܒܐ ܓܢܒܪܐ ܩܕ ܡܪܐ ܒܬ ܪܕܝܕܐ ܠܐܗܐ ܝܠܗ ܩܕ ܗܡ ܛܒܚ ܫܢܬܐ 2015 ܩܘܒܠܐ ܝܠܗ ܩܕ ܡܩܪܐ ܠܫܢܐ ܘܬܫܥܝܬܐ ܕܐܬܘܪ̈ܝܐ ܓܘ ܒܝܬ ܨܘܒܐ ܕSan Jose، ܘܐܗܐ ܫܘܠܐ ܠܐ ܦܘܪܥܢܐ ܟܐ ܥܒܕ ܠܗ. ܦܘܠܚܢܐ ܕܡܝܩܪܐ ܘܝܠܦܪܝܕ ܝܠܗ ܓܘ ܚܩܠܐ ܕܡܪܐ ܕܚܘܬܐ. ܠܫܢܐ ܕܐܢܓܠܣ ܒܬ ܬܪܓܡܢ ܠܘܟܘܢ ܡܘܕܝ ܝܠܗ ܫܡܐ ܕܦܘܠܚܢܐ. ܝܠܗ Staffing and HR Technology Consultant. ܘܥܡ ܒܪܬ ܙܘܓܗ ܢܝܢܐ ܘܬܪܝ ܝܠ̈ܐ ܙܥܘܪ̈ܐ، ܐܝܢܢܐ ܒܪܬܗ، ܐܡܠ ܒܪܘܢܗ، ܟܐ ܚܝܝ ܓܘ Roseville، California. ܘܡܢ ܬܡܐ ܝܠܗ ܒܕܪܝܐ ܠܗ ܫܒܬܐ ܬܪܝ ܓܗ̈ܐ ܩܕ ܐܬܐ ܩܐ ܓܘܢܩ̈ܐ ܚܡ̈ܬܢ ܠܫܢܐ ܡܪܐ ܠܐ ܟܘܦܪܢܐ. ܡܝܩܪܐ ܘܝܠܦܪܝܕ، ܒܪܒܐ ܐܝܩܪܐ ܒܐܬܝܐ ܕܝܘܢ ܐܬܝܐ. ܒܣܝܡܬܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܩܕܡܬܐ ܡܢ ܟܠ ܒܝܗܒܢ ܛܥܢܐ ܡܢܬܐ ܡܢ ܫܘܬܦܘܬܐ ܕܐܬܘܪ، ܫܘܬܦܘܬܐ ܕܓܢܝ ܝܠܗ. ܒܫܢ̈ܐ ܗܘܝܢ ܠܐܟܐ، ܡܢ ܫܢܬܐ ܕ82 ܗܘܝܚ ܠܐܟܐ ܐܚܢܢ ܒܓܒܘܓܐ. ܚܕ ܡܢܕܝ ܒܝܗܒܢ ܠܐܟܐ ܐܝܟ ܬܢܝ correction ܥܒܕܢ. ܐܢܐ ܠܐ ܝܘܢ ܓܢܝ ܒܢܘܫܝ ܝܠܦܐ ܡܪܕܘܬܢܝܐ ܢܣܝܒܢ ܒܪܝܘ، ܚܕ ܓܘܕܐ ܐܝܬ ܗܘܐ ܠܗ ܡܢ ܟܡܐ ܝܠ̈ܐ ܒܢܬ̈ܐ ܩܕ ܐܕܝܐ ܙܐ ܝܢܐ ܟܠܗ ܥܒܘܕܐ، ܥܡܘܕܠܗ ܐܗܐ ܓܘܕܐ ܒܪܝ ܠܢ ܬܚܘܬ ܩܫܕܪܬܐ ܕܪܒܝ ܒܠܝܡ ܕܢܝܐܝܠ. ܐܘܢ ܗܘܐ ܩܕ ܐܗܐ ܫܡܐ ܕܝܠܦܐ ܡܪܕܘܬܢܝܐ، ܐܚܢܢ ܒܝܗܒܚ ܗܘܐ ܩܪܚ ܗܘܐ ܠܗ ܢܣܝܒܢ، ܐܡܪ ܠܐ ܩܪܝܬܘܢ ܠܗ ܢܣܝܒܢ، ܩܪܝܡܘܢ ܠܗ ܝܠܦܐ ܡܪܕܘܬܢܝܐ ܕܢܣܝܒܢ. ܗܡ ܡܢ ܡܓܕ ܐܝܟ ܕܐܡܪܚ، ܟܪܐ ܕܝܠܦܐ ܡܪܕܘܬܢܝܐ ܕܢܣܝܒܢ ܐܘܚܟܐ ܗܘܝܐ ܝܠܗ ܪܒܐ، ܩܕ ܐܢܐ ܝܘܢ ܐܕܝܐ ܩܕ ܓܘ ܕܢܝܫ ܥܒܘܕܝܬ̈ܐ ܐܘܡܬܢܝ̈ܐ، ܟܪܠܘ ܓܢܓܐ ܒܝܕܥܝܬܘܢ ܟܡܐ ܝܠܗ ܥܒܘܕܐ، ܗܪ ܐܕܝܐ ܒܚܙܝܐ ܝܘܢ ANBsat ܠܐܟܐ، ܒܓܒܢ ܓܘܙܦ ܦܝܪܝܘ ܩܕ ܝܗܘܐ ܚܕ ܡܢ ܕܐܢܝ ܬܓܒܪ̈ܢܐ، ܗܘ ܟܡܐ ܝܠܗ ܥܒܘܕܐ. ܟܠܢ ܗܪ ܒܕܗܘ ܪܘܚܐ ܕܝܠܦܐ ܡܪܕܘܬܢܝܐ ܕܢܣܝܒܢ ܒܝܚ ܒܠܝܓܐ ܒܫܘܠܢ̈ܐ ܡܪܕܘܬܢܝ̈ܐ ܘܦܘܠܝܛܝܩܝ̈ܐ ܘܟܠ ܥܒܘܕܝܬ̈ܐ ܐܣܝܪ̈ܐ ܒܐܘܡܬܢ. ܗܪ ܒܕܗܝ ܥܕܢܐ ܒܝܢ ܛܥܢܢ ܡܢܬܐ ܗܘܢ ܡܢ ܣܝܥܬܐ ܡܪܕܘܬܢܝܬܐ ܕܘܝܠܝܡ ܕܢܝܐܝܠ، ܫܘܬܦܘܬܐ ܕܐܬܘܪ، ܗܘܝܬܘܢ ܒܣܝܡ̈ܐ ܩܐ ܕܐܢܝ ܚܘܪܙܐ ܪܒܐ ܫܦܝܪܐ، ܐܝܬ ܠܝ ܗܝܒܝ ܒܘܫ ܙܘܕܐ ܡܢܢ ܗܘܚ ܗܕܡ̈ܐ ܕܐܗܐ ܣܝܥܬܐ، ܗܝܪܚ ܠܗܘܢ ܒܕܐܢܝ ܥܒܘܕܝܬ̈ܐ ܕܥܒܕܢܐ. ܐܝܩܪܐ ܓܘܪܐ ܝܠܗ ܩܕ ܐܢܐ ܠܐܟܐ ܡܢܕܪܫ ܐܬܝܢ ܥܡ ܕܝܘܟܘܢ ܫܪܘܟܢ ܓܘ ܕܐܗܐ ܗܡܙܡܬܐ، ܘܐܝܬ ܠܝ ܗܝܒܝ ܚܕ ܡܢܕܝ ܝܠܦܚ، ܐܝܟ ܕܐܡܝܪܗ ܕܟܬܘܪ ܐܪܝܢ ܐܝܫܥܝܐ ܠܐܟܐ، ܪܒܐ ܡܢ ܕܐܢܝ ܡܢܕܝܢ̈ܐ ܒܚܙܝܬܘܢ ܠܗ ܒܝܕܥܝܬܘܢ. ܐܚܟܝ ܠܐ ܝܘܚ ܒܝܕܥܝܐ ܬܘܚܡܢ̈ܐ ܩܕ ܓܘ ܠܫܢܐ ܕܝܢ ܟܡܐ ܐܢܝ ܝܢܐ ܡܚܛܘܒܐ ܫܦܝܪܐ، ܘ scholars ܐܚܪ̈ܢܐ ܐܢܝ ܡܢܕܝ ܒܚܙܝܐ ܝܢܐ ܘܥܠܝܗܝ ܪܒܐ research ܒܥܒܕܐ ܝܢܐ، ܬܚܡܘܢܐ ܝܢܐ، ܒܟܬܒܐ ܝܢܐ 50، 60 ܦܬܘ̈ܬܐ ܘܪ̈ܩܐ، ܩܡܘܕܝ ܗܕܟܐ ܗܡܙܘܡܐ ܝܢܐ ܐܬܘܪ̈ܝܐ؟ ܐܚܢܢ ܓܢܢ ܐܗܐ ܡܢܕܝ ܗܡܙܘܡܐ ܝܘܚ ܝܘܡܝܐ ܘܠܐ ܝܘܚ ܒܝܕܥܝܐ ܩܕܪܗ. ܒܝܢ ܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܡܕܟܪܢ ܠܐܟܐ. ܩܡܘ ܠܫܢܢ، ܐܢܐ ܓܢܝ ܐܝܟ ܒܝܕܥܝܐ ܝܬܘܢ ܪܒܐ ܟܐ ܡܚܒܢ ܠܫܢܐ ܐܬܘܪܝܐ. ܩܐ ܕܝܝ ܠܐ ܝܠܗ ܗܕܟܐ ܚܕ ܡܢ ܕܐܢܝ ܠܫܢ̈ܐ. ܥܕܢܐ ܬܫܥܝܬܐ ܕܐܗܐ ܠܫܢܐ ܒܝܠܦܐ ܝܘܚ، ܥܕܢܐ ܒܝܠܦܐ ܝܘܚ ܐܗܐ ܠܫܢܐ ܡܢ ܐܝܟܐ ܐܬܝܐ ܝܠܗ، ܟܡܐ ܥܠܘܗ ܦܝܫܬܐ ܝܠܗ ܦܠܝܚܬܐ ܩܐ ܡܕܪܣܬܐ ܕܐܗܐ ܠܫܢܐ، ܘܟܡܐ ܡܢ ܕܐܗܐ ܠܫܢܐ ܟܪܐ ܠܫܢ̈ܐ ܐܚܪ̈ܢܐ ܐܬܝܐ ܝܠܗ، ܒܚܙܝܐ ܝܘܚ ܐܗܐ ܠܐ ܝܠܗ ܐܚܟܝ ܚܕ ܠܫܢܐ. ܝܠܗ ܡܢ ܡܓܕ ܡܒܪܝܢܐ ܕܡܪܕܘܬܐ ܬܒܝܠܝܬܐ. ܒܝܢ ܡܢܕܪܫ ܚܕ ܡܕܟܪܬܐ ܝܠܗ، ܠܫܢܐ ܕܝܢ ܝܠܗ a creator of world civilizations. ܘܐܕܝܘܡ ܒܬ ܚܙܝܬܘܢ ܩܡܘܕܝ ܐܗܐ ܚܒܪܐ ܒܐܡܪܐ ܝܘܢ. ܘܐܢܐ ܦܪܨܘܦܐܝܬ ܓܘ ܡܕܪܣܐ ܥܕܢܐ ܟܐ ܡܠܦܢ ܩܐ ܝܠ̈ܐ ܙܥܘܪ̈ܐ ܐܡܪܝܟܝ̈ܐ ܢܘܟܪ̈ܝܐ ܩܕ ܟܐ ܐܬܝ ܐܗܐ ܠܫܢܐ ܝܠܦܝ ܠܗ. ܗܘܝܬܘܢ ܒܣܝܡ̈ܐ، ܐܟܘ ܒܫܡܥܐ ܡܓܢܬܐ ܕܓܢܝ. ܥܕܢܐ ܐܗܐ ܡܢܕܝ ܟܐ ܡܠܦܢ ܩܬܝ ܟܐ ܬܢܝܢ، ܐܕܝܐ ܗܝܟ ܡܢܕܝ ܠܐ ܝܬܘܢ ܒܝܕܥܝܐ ܒܘܬ ܕܐܗܐ ܠܫܢܐ. ܥܕܢܐ semester ܦܪܩ ܠܗ، ܠܐ ܒܝܕܥܝܐ ܝܘܢ ܥܕܢܐ ܕܝܠܘܟܘܢ semester ܦܪܩ ܠܗ، ܪܒܐ ܒܚܫܢܐ ܡܢ ܓܘ ܕܐܗܐ class ܒܦܠܛܝܬܘܢ. ܒܘܬ ܚܛܪ ܐܘܚܟܝ ܒܬ ܚܙܝܬܘܢ ܠܗ ܟܪܐ ܕܐܗܐ ܠܫܢܐ ܓܘ ܚܝܘܬܐ ܕܓܢܘܟܘܢ، ܒܬ ܝܕܥܝܬܘܢ ܚܕ ܡܢܕܝ ܡܢܘܟܘܢ ܒܟܠܓܐ ܝܠܗ ܥܕܢܐ ܡܢ ܓܘ ܕܐܗܐ class ܦܠܛܐ ܝܬܘܢ. ܗܡܢܘܢ ܒܝ، ܝܘܡܐ ܐܚܪܝܐ ܕclass، ܐܢ ܐܬܐ ܠܘܟܘܢ class ܕSan Jose ܒܚܙܝܬܘܢ ܟܠ ܟܐ ܗܘܝ ܗܕܟܐ napkin ܫܩܝܠܐ ܒܟܝܐ، ܩܐ ܗܝ ܥܕܢܐ ܒܚܦܩܐ. ܩܡܘ؟ ܒܘܬ ܚܛܪ ܠܫܢܐ ܕܝܢ ܠܐ ܝܠܗ ܚܕ ܠܫܢܐ ܕܝܠܦܬ ܠܗ ܚܕ ܡܢܕܝ ܡܪܡܠ ܘܥܒܪܬ. ܐܝܬܢ ܚܕ ܪܘܚܐ ܐܘܚܟܐ ܦܪܝܫܬܐ ܓܘ ܕܐܗܐ ܠܫܢܐ ܕܝܢ، ܩܕ ܐܢ ܐܗܐ ܡܢܕܝ ܠܐ ܪܓܫܝܬܘܢ ܒܝܗ، ܩܕܪ ܕܐܗܐ ܡܢܕܝ ܠܐ ܚܙܝܬܘܢ ܠܗ. ܗܡܢܘܢ ܒܝ ܐܗܐ ܡܢܕܝ، ܐܢܐ ܐܗܐ ܫܘܠܐ ܕܝܝ ܓܘ San Jose State ܐܗܐ ܝܠܗ، ܩܕ ܐܗܐ ܪܘܚܐ ܩܐ ܐܡܪܝܟܝ̈ܐ، ܡܟܣܝܟܢܝ̈ܐ، ܦܝܠܝܦܢܝ̈ܐ، ܒܝܬܢܡܝ̈ܐ ܡܠܦܢ ܠܗ. ܘܐܗܐ ܡܢܕܝ ܟܐ ܚܙܢ ܠܗ ܩܐ ܦܪܩܬܐ ܕsemester. ܫܪܚ ܒܗܡܙܡܬܢ. ܠܫܢܐ ܕܝܢ ܡܢ ܐܝܟܐ ܫܘܪܐ ܠܢ ܗܡܙܘܡܗ، ܕܐܟܝ ܗܘܐ ܠܗ ܗܡܙܡܬܗ. ܐܚܢܢ 4000 ܫܢ̈ܐ ܡܢ ܩܕܡ ܐܕܝܐ، ܓܘ ܡܕܢܚܐ ܡܨܥܝܐ، ܐܝܬ ܗܘܐ ܚܕ ܠܫܢܐ ܟܐ ܗܡܙܡܝ ܗܘܘ، ܬܢܝ ܗܘܘ ܠܫܢܐ ܐܟܕܝܐ، Akkadian. ܐܗܐ ܠܫܢܐ ܣܗܡܐ ܙܘܕܐ ܕܓܘ ܒܝܬ ܢܗܪܝܢ ܝܢ Mesopotamia ܗܘ ܠܫܢܐ ܟܐ ܗܡܙܡܝ ܗܘܘ ܠܗ. ܐܝܬ ܗܘܐ ܚܕ ܠܥܙܐ ܕܐܟܕܝܐ ܟܐ ܬܢܝ ܗܘܘ ܠܗ ܐܫܘܪܝܐ، ܚܕ ܠܥܙܐ ܐܝܬ ܗܘܐ ܠܗ ܟܐ ܬܢܝ ܗܘܘ ܠܗ ܒܒܠܝܐ، ܐܝܬ ܗܘܐ ܠܥܙ̈ܐ ܐܚܪ̈ܢܐ ܙܐ ܓܘܗ، ܦܪ̈ܝܫܐ ܦܪ̈ܝܫܐ، ܠܥܙ̈ܐ ܝܢܐ dialects. ܗܘ ܠܥܙܐ ܕܒܒܠܝܐ ܝܗܘܐ ܗܘ ܠܥܙܐ ܕܩܕ ܒܝܗ ܐܢܝ ܓܘܪ̈ܢܐ ܗܘ ܟܐ ܗܡܙܡܝ ܗܘܘ ܠܗ. ܒܘܫ ܝܗܘܐ formal, literal. ܐܝܟ ܬܢܚ ܠܗ the British ܝܗܘܐ ܓܘ ܕܠܫܢܐ English، ܗܝ ܥܕܢܐ ܚܫܘܒܘܢ ܠܗ ܗܝ ܡܢܕܝ. ܐܝܬ ܗܘܐ ܚܕ ܫܘܛܐ، ܚܕ ܥܠܡܐ ܒܫܡܐ ܕܫܘܡܪܝܐ، ܐܢܝ ܠܩܕܡܐ ܝܗܘܘ ܡܢ ܕܐܢܝ ܐܟܕܝܐ ܟܐ ܗܡܙܡܝ ܗܘܘ، ܒܘܬ ܚܛܪ ܕܐܢܝ ܟܬܝܒܬܐ ܪܒܐ ܫܦܝܪܬܐ ܝܗܘܐ، ܟܬܝܒܬܐ ܐܝܬ ܗܘܐ ܠܗܘܢ. ܐܟܕܝܐ ܟܬܝܒܬܐ ܪܒܐ ܟܬܘܢ ܐܝܬ ܗܘܐ ܠܗ، ܩܕ ܡܦܠܚܝ ܗܘܘ ܠܗ. ܐܟܕܝܐ ܐܬܐ ܠܗܘܢ ܟܬܝܒܬܐ ܕܫܘܡܪܝܐ ܫܩܝܠܐ ܠܗܘܢ. ܐܝܐ ܟܐ ܩܪܚ ܠܗ ܟܬܝܒܬܐ ܕܣܣܐ، ܐܕܝܐ ܡܚܙܢ ܩܬܘܟܘܢ. ܗܝ ܕܘܟܬܐ ܐܚܪܬܐ ܕܩܕ ܓܘ ܡܕܢܚܐ ܡܨܥܝܐ، ܡܨܪܝܐ ܝܗܘܐ ܩܕ ܐܝܬ ܗܘܐ ܠܗ ܠܫܢܐ ܓܢܗ، Egyptian language. ܠܐ ܝܠܗ ܐܗܐ ܠܫܢܐ Egyptian ܐܕܝܐ ܕܥܪܒܝ، ܚܕ ܠܫܢܐ ܪܒܐ ܪܒܐ ܦܪܝܫܐ ܝܗܘܐ. ܐܢܝ ܙܐ ܗܘ ܠܫܢܐ ܐܚܪܢܐ ܚܝܠܢܐ ܐܝܬ ܗܘܐ ܠܗ. ܒܝܠ ܕܐܢܝ ܬܪܝ ܠܫܢ̈ܐ، ܐܝܬ ܗܘܐ ܠܫܢ̈ܐ ܟܐ ܩܪܝ ܗܘܘ ܠܗܘܢ ܫܡܝ̈ܐ ܡܥܪܒܝ̈ܐ، Western Semitic. ܐܢܝ ܙܐ dialects ܝܗܘܘ، ܐܝܢܐ ܠܐ ܝܗܘܘ ܐܝܟ ܕܐܢܝ ܬܪܝ ܠܫܢ̈ܐ ܚܝܠܢ̈ܐ ܓܘ ܠܫܢܐ ܫܡܝܐ. ܐܝ ܝܠܗ ܟܬܝܒܬܐ ܕܣܣܐ. ܐܝ ܝܠܗ ܗܝ ܟܬܝܒܬܐ ܕܩܕ ܐܬܘܪ̈ܝܐ ܒܒܠܝ̈ܐ ܫܩܝܠܐ ܠܗܘܢ ܦܘܪܡܐ ܡܢ ܫܘܡܪܝܐ ܘܚܕܟܡܐ ܓܢܝܗܝ ܡܘܙܝܕ ܠܗܘܢ، ܐܝ ܟܬܝܒܬܐ ܗܘܝ ܠܗ. ܩܡܘ ܒܩܪܝܐ ܝܘܚ ܣܣܐ؟ ܒܘܬ ܚܛܪ ܣܣܐ ܝܥܢܝ ܡܝܚ ܬܢܚ ܠܗ، nail. ܐܝܐ ܟܠܗ ܝܢܐ ܡܚܕܢ̈ܐ ܩܕ ܟܬܝܒܐ ܡܚ ܫܟܠܐ ܕܣܡܐ ܣܣܐ ܝܠܗ، ܐܢܝ ܗܕܟܐ ܣܣܐ ܟܐ ܡܚܝ ܗܘܘ ܠܗ ܥܕܢܐ ܥܠ ܕܗܘ ܬܢܚ ܠܗ clay tablet. ܟܡܐ ܟܬܝܒܐ ܠܗ ܐܗܐ form ܟܬܝܒܐ. ܟܬܘܢܝܬܐ ܕܐܗܐ ܠܫܢܐ ܝܗܘܐ ܐܗܐ ܟܬܝܒܬܐ ܝܠܗ، ܩܕ ܐܗܐ ܟܬܝܒܬܐ، ܐܢܝ ܣܣ̈ܐ ܠܐ ܝܢܐ letters، ܠܐ ܝܢܐ ܐܬܘܬ̈ܐ. ܐܢܝ ܣܣ̈ܐ ܝܢܐ ܟܠ ܟܡܐ ܣܣ̈ܐ ܚܕ ܩܠܐ ܦܠܘܛܐ ܝܢܐ، ܘܟܠ ܚܕ ܡܢܝܗܝ ܚܕ ܫܟܠܐ ܝܠܗ، pictographic ܝܠܗ. ܒܠܟܐ ܕܓܪܓ ܚܕ ܐܣܟܘܠܐ 700، 800 ܕܢ̈ܐ ܡܢ ܕܐܢܝ ܝܠܦ ܗܘܐ ܠܗ ܩܕ ܡܨܝ ܗܘܐ ܟܬܒ ܗܘܐ. ܘܐܚܟܝ ܟܬܘܢ ܝܗܘܐ ܟܬܝܒܬܗ، ܩܕ ܐܚܟܝ ܩܫ̈ܐ، ܐܢܝ ܓܘܪ̈ܢܐ ܕܐܬܪ̈ܘܬܐ ܘbusinessmen ܐܗܐ ܠܫܢܐ ܟܐ ܝܕܥܝ ܗܘܘ ܠܗ. ܐܢܫ̈ܐ ܝܕܥܝܐ ܐܗܐ ܡܢܕܝ ܠܐ ܝܠܦܝ ܗܘܘ ܠܗ، ܠܐ ܝܗܘܐ ܣܢܝ. 3000 ܫܢ̈ܐ ܡܢ ܩܕܡ ܐܕܝܐ، ܝܗܒܠܗ 2000 ܫܢ̈ܐ ܡܢ ܩܕܡ ܡܫܝܚܐ، ܒܚܙܝܐ ܝܬܘܢ ܠܫܢܐ ܐܪܡܝܐ ܒܐܬܝܐ ܝܠܗ ܒܗܘܝܐ ܝܠܗ ܚܝܠܢܐ ܓܘ ܕܐܢܝ. ܐܗܐ ܠܫܢܐ ܐܪܡܝܐ ܡܢ ܐܝܟܐ ܒܐܬܝܐ ܝܠܗ؟ ܒܬܟܪܬܘܢ ܩܬܘܟܘܢ ܐܡܝܪܝ ܐܝܬ ܗܘܐ ܚܕܟܡܐ ܐܢܫ̈ܐ ܩܕ ܟܐ ܗܡܙܡܝ ܗܘܘ ܠܫܢܐ ܡܥܪܒܝܐ ܫܡܝܐ ܒܝܠ ܐܟܕܝܐ ܘܐܝܓܦܛܝܐ. ܗܘ ܠܫܢܐ ܐܪܡܝܐ ܡܢ ܬܡܐ ܒܐܬܝܐ ܝܠܗ. ܗܘ ܠܫܢܐ ܩܕ ܙܒܘܢ ܠܐ ܗܡܙܡܝ ܗܘܘ ܠܗ ܒܝܗ، ܗܘ ܒܐܬܝܐ ܝܠܗ ܐܘܚܟܐ ܚܠܘܢܐ ܝܠܗ، ܟܠܗ ܡܕܢܚܐ ܡܨܥܝܐ ܐܗܐ ܠܫܢܐ ܐܪܡܝܐ، 2000 ܫܢ̈ܐ ܡܢ ܩܕܡ ܡܫܝܚܐ ܒܫܩܠܐ ܝܠܗ ܠܓܢܗ. ܐܘܐ ܝܠܗ ܫܪܝܬܐ ܕܠܫܢܐ، ܘܗܝ ܥܕܢܐ ܐܟܕܝܐ، ܡܠܟܘ̈ܬܐ ܐܬܘܪ̈ܝܐ، ܒܒܠܝ̈ܐ، ܒܚܙܝܐ ܝܢܐ ܟܬܝܒܬܐ ܕܐܪܡܝܐ ܪܒܐ ܒܘܫ ܗܣܢܝܐ ܝܠܗ ܡܢ ܕܗܝ ܟܬܝܒܬܐ ܕܓܢܝܗܝ. ܡܘ ܥܒܕܐ ܝܢܐ؟ ܢܝܚܐ ܢܝܚܐ ܡܠܟܘ̈ܬܐ ܒܐܡܪܐ، ܗܝ ܥܕܢܐ ܐܢܐ ܚܕ ܡܢܕܝ ܒܐܡܪܐ ܝܘܢ ܩܐ ܥܠܡܐ، ܟܬܒܢ ܠܗ ܒܠܫܢܐ ܐܟܕܝܐ ܘܕܦܢ ܠܗ ܠܫܢܐ ܐܪܡܝܐ. ܢܝܚܐ ܢܝܚܐ ܒܥܝܐ ܝܢܐ ܚܕ transition ܒܪܝ ܡܢ ܠܫܢܐ ܐܟܕܝܐ ܠܫܢܐ ܐܪܡܝܐ. ܐܗܐ ܩܘܪܒܐ ܕܫܢܬܐ ܕ800، 700 ܡܢ ܩܕܡ ܡܫܝܚܐ، ܐܗܐ transition ܟܠܗ ܗܘܝܐ ܝܠܗ ܟܡܝܠܬܐ. ܘܗܝ ܥܕܢܐ ܐܚܪܢܐ ܗܡܙܡܬܐ ܟܬܝܒܬܐ ܗܘܝܐ ܝܠܗ ܟܠܗ ܒܠܫܢܐ ܐܪܡܝܐ. 2000 ܫܢ̈ܐ ܡܢ ܩܕܡ ܐܕܝܐ، ܐܝ ܝܠܗ ܕܥܕܢܐ ܕܡܫܝܚܐ. ܡܢ ܓܘ ܠܫܢܐ ܐܪܡܝܐ ܚܕ ܠܫܢܐ ܐܚܪܢܐ ܒܐܬܝܐ ܝܠܗ، ܐܚܢܢ ܐܕܝܐ ܒܩܪܝܐ ܝܘܚ ܠܫܢܐ ܣܘܪܝܝܐ. ܥܕܢܐ ܐܡܪܚ ܐܚܢܢ ܣܘܪ̈ܝܐ ܟܐ ܗܡܙܡܚ، ܣܘܪ̈ܝܐ ܝܘܚ، ܣܘܪ̈ܝܐ ܝܘܚ، ܒܥܝܐ ܝܬܘܢ ܬܝܬܘܢ ܣܘܪ̈ܝܐ ܝܘܚ، ܡܥܢܝܘܟܘܢ ܐܝ ܝܠܗ ܩܕ ܐܚܢܘܟܘܢ ܗܡܙܡܬܘܟܘܢ ܝܠܗ ܠܫܢܐ Syriac، ܣܘܪܝܐ. ܐܝܐ ܠܐ ܝܠܗ national identity، ܝܠܗ linguistic identity. ܥܕܢܐ ܐܡܪܬܘܢ ܐܢܐ ܣܘܪܝܐ ܝܘܢ، ܝܥܢܝ ܟܐ ܗܡܙܡܚ ܠܫܢܐ ܣܘܪܝܐ. National identity ܝܠܗ ܐܬܘܪܝܐ. ܗܝ ܥܕܢܐ ܚܕ ܥܕܢܐ ܐܬܐ ܠܗ ܚܕ ܓܘ ܡܕܝܢܬܐ ܕܐܕܣܐ ܬܡܐ، ܚܕ ܠܫܢܐ ܦܝܫ ܠܗ ܒܪܝܐ ܡܢ ܓܘ ܕܐܗܐ ܠܫܢܐ ܐܪܡܝܐ، ܘܐܗܐ ܠܫܢܐ ܩܪܝ ܠܗ ܠܫܢܐ ܣܘܪܝܐ، Syriac. ܘܐܗܐ ܠܫܢܐ ܗܘܐ ܠܗ ܠܫܢܐ ܕܥܕܬܐ. ܥܕܬܐ، ܥܕܬܐ ܕܝܢ، ܥܕܬܐ ܕܡܥܪܒܝܐ ܘܡܕܢܚܝܐ، ܥܕܬܐ ܕܡܕܢܚܐ، ܐܗܐ ܠܫܢܐ ܓܒܘܝܐ ܝܢܐ ܘܟܠ ܟܬܝܒܬܐ ܥܒܕܐ ܝܢܐ ܒܕܐܗܐ ܠܫܢܐ. ܐܗܐ ܗܘܐ ܠܗ ܡܢ ܬܡܐ ܩܒܠ ܐܕܝܐ ܗܘ ܠܫܢܐ ܐܚܢܢ ܗܡܙܘܡܐ ܝܘܚ، ܝܠܗ ܠܫܢܐ ܗܪ ܡܢ ܓܘ ܠܫܢܐ ܣܘܪܝܐ ܒܐܬܝܐ ܝܠܗ. ܐܢ ܓܫܩܝܬܘܢ ܬܡܐ ܐܢܐ ܚܕܟܐ ܚܕ ܟܬܝܒܬܐ ܒܟܬܒܢ ܬܡܐ Arabic، ܩܕ ܝܕܥܝܬܘܢ ܩܕ ܐܗܐ ܠܫܢܐ ܙܐ ܝܠܗ ܫܡܝܐ، ܘܐܘ ܙܐ ܢܝܚܐ ܢܝܚܐ ܓܘ ܥܪܒܣܬܢ ܚܠܘܢܐ ܝܠܗ. ܐܝ ܝܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ ܩܕ ܗܘܐ ܠܗ ܥܕܢܐ ܕܗܘܝܬܐ ܕܡܫܝܚܐ. ܘܒܐܬܝܐ ܝܠܗ 2000 ܫܢ̈ܐ ܡܢ ܩܕܡ ܐܕܝܐ، ܝܥܢܝ 2000 ܫܢ̈ܐ ܡܢ ܒܬܪ ܡܫܝܚܐ، ܐܗܐ ܠܫܢܐ ܥܪܒܝܐ ܒܐܬܝܐ ܝܠܗ ܩܐ ܟܠ ܠܫܢ̈ܐ ܫܡܝ̈ܐ ܐܚܪ̈ܢܐ ܒܩܢܝܐ ܝܠܗ، ܩܐ ܒܫܩܠܐ ܝܠܗ. ܘܟܠ ܠܫܢ̈ܐ ܐܚܪ̈ܢܐ ܒܬܠܩܐ ܝܢܐ ܓܘ ܕܐܗܐ ܠܫܢܐ ܥܪܒܝܐ. ܘܗܘ ܡܢܕܝ ܕܒܥܒܕܐ ܝܢܐ ܥܪܒܝܐ، ܝܠܗ ܟܠ ܟܬܝܒ̈ܬܐ ܕܒܚܙܝܐ ܝܢܐ ܒܠܫܢܐ ܣܘܪܝܐ، ܒܠܫܢܐ ܐܪܡܝܐ، ܒܠܫܢ̈ܐ ܐܚܪ̈ܢܐ، ܓܡܘܥܐ ܝܢܐ، ܡܩܘܕܐ ܝܢܐ. ܩܕ ܡܢ ܕܐܗܐ ܠܫܢܐ ܐܚܪܢܐ ܚܕ ܠܫܢܐ ܐܚܪܢܐ ܠܐ ܦܐܫ. ܗܘ ܡܢܕܝ ܕܐܬܘܪ̈ܝܐ ܥܒܕܐ ܝܢܐ ܩܕ ܪܒܐ ܪܒܐ ܗܘܢܢܐ ܗܘܐ ܠܗ، ܐܝ ܝܠܗ ܩܕ ܒܐܬܝܐ ܝܢܐ ܩܐ ܕܐܢܝ ܡܠܟܘ̈ܬܐ ܕܥܪܒܝܐ، ܬܢܚ ܐܢܝ ܣܘܠܛܢ̈ܐ، ܐܢܝ خليفة، ܐܢܝ، ܩܬܝܗܝ ܒܐܡܪܐ ܝܢܐ ܩܕ ܫܒܘܩܘܢ ܡܢ ܩܕܡ ܡܚܕܝܬܘܢ ܠܗ ܐܢܝ ܟܬܒ̈ܐ ܕܝܢ، ܐܗܐ ܝܕܥܬܐ ܕܐܚܢܢ ܓܡܘܥܐ ܝܘܚ ܒܐܠܦ̈ܐ ܫܢ̈ܐ، ܐܝܐ ܩܬܘܟܘܢ ܡܢܕܝ، ܬܪܓܡܚ ܠܗ ܒܠܫܢܐ ܥܪܒܝܐ. ܐܘܐ ܐܘܚܟܐ ܓܘܪܐ ܫܘܠܐ ܗܘܐ ܠܗ ܓܘ ܡܪܕܘܬܐ ܕܒܪܢܫܘܬܐ، ܡܣܒܒ ܟܠܗ ܟܬܝܒ̈ܬܐ ܕܓܢܝܗܝ ܐܬܘܪ̈ܝܐ ܐܝܬ ܗܘܐ ܠܗܘܢ، ܘܦܘܫܩܐ ܗܘܐ ܡܢ ܠܫܢܐ ܡܢ ܓܪܝܟܢܝܐ ܘܠܬܝܢ، ܐܢܝ ܟܠܗ ܒܐܬܝܐ ܝܢܐ ܦܫܘܩܐ ܝܢܐ ܡܢ ܠܫܢܐ ܕܣܘܪܝܐ ܥܠ ܠܫܢܐ ܕܥܪܒܝܐ. ܘܚܪܬܐ ܒܘ ܥܒܕܐ ܝܢܐ، ܚܕ ܡܢܕܝ ܐܚܪܢܐ ܥܒܕܐ ܝܢܐ ܪܒܐ ܗܘܢܢܐ. ܐܡܪܐ ܐܢ ܒܥܝܬܘܢ ܐܕܝܐ ܐܢܝ ܝܩܕܝ ܐܙܠܝ ܐܢܝ ܟܬܒ̈ܐ ܟܐ ܡܨܝܬܘܢ، ܐܝܢܐ ܓܪܓ ܚܕ reference ܗܘܝ ܠܘܟܘܢ، ܐܢܝ ܡܢ ܐܝܟܐ ܐܬܝܐ ܝܢܐ. ܒܐܗܐ ܐܘܪܚܐ ܪܒܐ ܡܢ ܟܬܝܒ̈ܬܐ ܕܝܢ ܙܐ ܓܘ library ܕܒܓܕܕ ܓܡ ܡܢܕܝ ܚܡܘܝܐ ܝܢܐ، ܩܕ ܐܢܝ ܟܬܝܒ̈ܬܢ ܠܐ ܬܪܩܝ، ܐܝܟ as a reference point، ܩܕ ܚܡܝ ܠܗܘܢ. ܗܘ ܡܢܕܝ ܐܚܪܢܐ ܪܒܐ ܗܘܢܢܐ ܥܒܕܐ ܝܢܐ ܝܠܗ ܩܕ ܟܡܐ ܕܟܐ ܡܨܝ ܟܬܝܒ̈ܬܐ ܥܒܕܐ ܝܢܐ ܒܫܡܐ ܕܥܘܡܪܐ ܘܥܕܬܐ. ܐܕܝܐ ܒܠܟܐ ܕܗܘܝܢܐ ܟܬܝܒ̈ܬܐ ܒܘܬ ܦܓܪܐ، ܒܘܬ music، ܒܘܬ ܡܢܕܝ، ܐܝܢܐ ܥܒܕܐ ܝܢܐ ܒܫܡܐ ܕܥܘܡܪ̈ܢܐ. ܣܒܒ ܐܘ ܠܫܢܐ ܕܝܢ ܐܢ ܝܗܘܐ ܒܦܘܠܚܢܐ ܕܥܘܡܪ̈ܢܐ ܠܐ ܫܒܩܝ ܗܘܐ ܝܩܕ ܗܘܐ. ܠܐ ܡܚܕܝ ܗܘܐ ܠܗܘܢ. ܩܡܘܕܝ ܐܗܐ ܪܒܐ ܟܪܒܐ ܥܒܕ ܠܗ؟ 2000 ܫܢ̈ܐ ܡܢ ܩܕܡ ܐܕܝܐ، ܝܘܪܘܦ ܟܐ ܩܪܝ ܗܘܐ ܠܗ ܓܘ ܚܕ ܕܪܐ ܕܚܫܟܘܬܐ، the Dark Ages، 2000 ܫܢ̈ܐ ܡܢ ܩܕܡ ܐܕܝܐ. ܐܢܝ ܐܣܠܢ ܐܚܪܢܐ ܠܝܬ ܗܘܐ ܠܗ ܐܗܐ sciences ܠܝܬ ܗܘܐ، mathematics ܠܝܬ ܗܘܐ. ܥܕܢܐ ܒܐܬܝܐ ܝܢܐ ܨܠܝܒܝ̈ܐ، Crusaders، ܒܐܬܝܐ ܝܢܐ ܒܫܢ̈ܐ ܕ1000، 1100، ܡܢ ܝܘܪܘܦ ܒܐܬܝܐ ܝܢܐ ܩܕ ܦܠܫܝ ܥܡ ܡܫܠܡܢ̈ܐ ܥܪ̈ܒܝܐ، ܡܢ ܓܢܝܗܝ ܥܡ ܕܝܗܝ ܠܒܘܠܐ ܝܢܐ ܟܬܝܒ̈ܬܐ ܕܥܪܒܝܐ، ܠܒܘܠܐ ܝܢܐ ܠܝܘܪܘܦ. ܘܒܚܙܝܐ ܝܢܐ ܪܒܐ ܡܢܕܝܢ̈ܐ ܩܕ ܓܢܝܗܝ ܟܬܝܒܐ ܝܗܘܐ 2000 ܫܢ̈ܐ ܡܢ ܩܕܡ ܥܕܢܐ ܒܝܕ ܓܪ̈ܝܟܢܝܐ، ܪ̈ܗܘܡܝܐ، ܒܚܙܝܐ ܝܢܐ ܡܢ ܩܕܡ، ܐܗܐ ܟܬܝܒܬܐ ܩܡ ܟܬܝܒܐ ܝܢܐ ܓܪ̈ܝܟܢܝܐ ܝܠܗ، ܐܗܐ ܩܡ ܬܙܐ ܒܪܫܐ ܝܢܐ ܩܕ ܐܗܐ ܝܘܪܘܦ ܩܡܬܐ ܡܘ ܥܒܝܕܬܐ ܝܠܗ، ܩܕ ܐܕܝܐ ܒܝܬ ܠܗ ܚܫܟܘܬܐ. ܒܣ ܐܢܝ ܟܬܒ̈ܐ ܕܝܢ ܗܘ ܓܫܪܐ ܗܘܝܐ ܝܢܐ ܒܝܠ ܕܗܝ ܝܕܥܬܐ ܕܩܡܬܐ ܕܓܪ̈ܝܟܢܝܐ، ܪ̈ܗܘܡܝܐ، ܓܢܝܗܝ ܒܒܠܝܐ، ܓܢܝܗܝ ܐܫܘܪܝܐ، ܘܗܝ ܝܘܪܘܦ ܚܕܬܐ. ܘܐܝܕܢ ܐܢܝ ܟܬܝܒ̈ܬܐ ܓܘ ܝܘܪܘܦ ܬܪܓܘܡܐ ܝܢܐ ܡܢ ܠܫܢܐ ܥܪܒܝܐ، ܠܫܢܐ ܕܝܢ، ܥܠ ܠܫܢܐ ܕܠܬܝܢ، ܒܒܪܝܐ ܝܠܗ ܚܕ ܥܕܢܐ ܬܙܐ class ܕܝܕܥܬܐ ܒܩܪܝܐ ܝܢܐ Renaissance. ܟܠ ܝܠܗ ܒܐܬܝܐ ܡܢ ܒܬܪ ܕܝܗ ܩܕ Crusaders ܒܐܬܝܐ ܝܢܐ، ܐܢܝ ܟܬܝܒ̈ܬܐ ܠܒܘܠܐ ܝܢܐ ܬܡܐ، ܡܕܘܪܐ ܝܢܐ ܠܝܘܪܘܦ. ܐܝܐ ܬܫܥܝܬܐ ܓܪܓ ܩܪܝܬܘܢ ܠܗ، ܪܒܐ ܫܦܝܪܬܐ ܝܠܗ ܩܕ ܕܐܟܝ how the Assyrians saved the civilization. ܡܢ ܡܓܕ ܐܗܐ ܡܢܕܝ ܪܒܐ ܫܦܝܪܐ ܫܘܠܐ. ܟܠ ܒܥܝܬ ܩܕ ܐܗܐ ܠܫܢܐ ܕܣܘܪܝܐ ܠܐ ܓܘܪܒ ܠܗܘܢ ܬܠܩ ܒܗ ܒܝܕ ܬܪܓܡܬܐ ܠܫܢܐ ܥܪܒܝܐ. ܐܢܐ ܐܢܝ ܒܥܝܢ ܡܚܙܢ ܩܬܘܟܘܢ ܩܕ ܚܕܟܡܐ ܒܘܫ ܙܘܕܐ ܝܕܥܚ ܒܘܬ ܠܫܢܐ ܕܝܢ، ܩܡܘܕܝ ܐܝܬܠܗ، ܟܪܚ ܠܫܢܐ ܫܡܝܐ. ܟܠ ܠܫܢ̈ܐ ܕܕܘܢܝܐ ܦܘܠܝܐ ܝܢܐ ܒܐܫܬܐ ܫܒܥܐ family ܒܩܪܝܐ ܝܢܐ. ܠܫܢܐ ܕEnglish ܩܐ ܛܘܦܣܐ ܝܠܗ ܥܠ ܚܕ family ܒܩܪܝܐ ܝܢܐ Indo-European، ܠܫܢܐ ܕܝܘܪܘܦ ܘܐܢܕܝܢܝܐ. ܠܫܢܐ ܕܝܢ ܝܠܗ Afro-Asiatic، ܐܗܐ ܠܫܢܐ ܕܝܢ ܡܢ ܬܡܐ ܒܐܬܝܐ ܝܠܗ. ܓܘ ܕܐܗܐ ܣܗܡܐ ܕAfro-Asiatic ܐܝܬܢ ܐܗܐ ܣܗܡܐ ܕSemitic. ܐܢܝ ܐܚܪ̈ܢܐ ܒܚܙܝܐ ܝܬܘܢ ܚܕܟܡܐ ܦܟܝܠܐ ܓܪܝܫܐ ܝܘܢ، ܐܢܝ ܝܢܐ Afro-Asiatic ܣܗܡܐ ܙܘܕܐ ܓܘ Africa ܗܡܙܘܡܐ ܝܢܐ. ܐܗܐ ܠܫܢܐ ܕSemitic ܝܠܗ ܗܘ ܠܫܢܐ ܩܕ ܡܢ ܓܘ ܕܐܗܐ ܦܐܘܐ ܕAfro-Asiatic ܗܡܙܘܡܐ ܝܘܚ ܓܘ Middle East، ܓܘ ܡܕܢܚܐ ܡܨܥܝܐ. ܘܐܗܐ ܓܢܗ ܟܡܐ ܣܗܡܐ ܗܘܝܐ ܝܠܗ، ܒܚܙܝܐ ܝܬܘܢ ܐܗܐ ܒܣܡܘܩܐ ܡܘܚܙܝܐ ܝܘܢ، ܠܫܢܐ ܐܟܕܝܐ ܩܕ ܗܘܡܙܡ ܠܝ ܩܬܘܟܘܢ، ܠܫܢܐ ܥܪܒܝܐ، ܠܫܢܐ ܐܪܡܝܐ، ܠܫܢܐ ܥܒܪܝܐ. ܐܢܝ ܟܠ ܝܢܐ ܦܐܘܐ ܕܐܗܐ ܠܫܢܐ ܫܡܝܐ. ܩܐ ܒܘܬ ܗܕܐ ܝܠܗ، ܐܝܕܢ ܐܚܢܢ ܗܡܪܐ ܝܘܚ ܐܝܬܢ ܒܠܒܝ ܫܠܡܐ. ܚܕ ܐܢܐ ܥܪܒܝܐ ܐܡܪܐ ܝܠܗ ܡܘ، ܐܝܬܢ ܡܘ، سلام ܐܝܬܢ. ܘܝܗܘܕܝܐ ܐܡܪܐ ܡܘ، שלום ܐܡܪܐ ܝܠܗ. ܟܠ ܚܕ ܚܒܪܐ ܝܢܐ. ܩܡܘ؟ ܐܢܝ ܟܠ ܝܢܐ ܦܐܘܐ ܕܠܫܢܐ ܫܡܝܐ ܩܕ ܒܐܬܝܐ ܝܢܐ. ܐܢ ܩܐ ܒܘܬ ܗܕܐ ܐܚܢܢ ܚܕ family ܝܘܚ. ܐܝܢܐ ܦܪܣܬ، ܐܪܡܢܝ، ܪܘܣܢܝ، English، Latin، ܐܢܝ ܝܢܐ ܟܠ ܗܘ ܦܐܘܐ ܐܚܪܢܐ ܕIndo-European. ܩܐ ܒܘܬ ܗܕܐ ܟܬܝܒܬܐ ܕܝܢ ܡܢ ܟܬܝܒܬܐ ܕܐܢܝ ܦܪܝܫܬܐ ܝܠܗ، ܘܚܒܪ̈ܢܐ ܕܝܢ ܠܐ ܕܒܩܝ. ܗܠܒܬ ܦܪܣܬ ܩܐ ܛܘܦܣܐ، ܒܚܙܝܐ ܝܘܬ ܠܫܢܐ ܦܪܣܬ ܐܡܪܐ ܝܢܐ برادر، ܚܪܬܐ ܒܐܬܝܐ ܝܢܐ ܠܫܢܐ English ܐܡܪܐ ܝܢܐ brother، ܒܚܙܝܐ ܐܢܝ ܟܠ ܒܕܒܩܐ ܝܢܐ، ܣܒܒ ܟܠ Indo-European ܝܢܐ. Père ܡܢ frère ܡܢ father، ܐܢܝ ܟܠ ܝܢܐ ܚܕ ܚܒܪܐ، ܣܒܒ ܐܢܝ ܟܠ ܦܐܘܐ ܕܚܕ ܡܢܕܝ ܝܢܐ، family ܝܠܗ. ܐܝ ܝܠܗ family Indo-European. ܐܕܝܢ ܝܠܗ ܐܗܐ Semitic branch ܩܕ ܝܠܗ. ܐܕܝܐ ܗܡܙܡܚ ܚܕܟܡܐ ܒܘܬ ܕܐܗܐ ܩܕ ܟܡܐ ܫܢ̈ܐ ܓܪܝܫܐ ܝܠܗ ܐܗܐ ܠܫܢܐ ܕܝܢ ܡܛܐ ܡܢ ܐܝܟܐ ܠܐܝܟܐ. ܐܗܐ ܝܠܗ، ܡܐܟܐ ܫܪܘܝܐ ܝܘܚ 4000 ܫܢ̈ܐ ܡܢ ܩܕܡ ܡܫܝܚܐ، ܒܚܙܝܐ 4000 ܫܢ̈ܐ ܡܢ ܩܕܡ ܡܫܝܚܐ، ܬܚܡܢܘ، ܐܚܢܢ ܐܕܝܐ ܫܢܬܐ 2000 ܡܢ ܒܬܪ ܡܫܝܚܐ ܝܘܚ، ܝܥܢܝ ܬܪܝ ܓܗ̈ܐ ܩܕ ܚܕܟܡܐ ܡܢ ܒܬܪ ܡܫܝܚܝܘܬܐ ܐܬܝܬ ܠܗ، ܐܚܢܢ ܬܪܝ ܬܩ̈ܐ ܠܒܬܪܐ ܕܝܪܐ ܚܕܟܡܐ ܫܢ̈ܐ ܗܘܝܚ ܩܕܡ ܥܕܢܐ ܬܡܐ. 4000 ܫܢ̈ܐ ܡܫܝܚܐ، ܐܝܐ ܣܝܦܪ ܝܠܗ ܬܢܚ ܠܗ ܐܝ ܫܢܬܐ ܕܩܕ ܡܫܝܚܐ ܗܘܝܐ ܝܠܗ، ܘܐܕܝܐ ܝܘܚ 2016. ܐܕܝܐ ܐܗܐ ܓܫܩܘܢ ܠܗ ܠܐܟܐ، ܒܚܙܝܐ ܝܬܘܢ ܩܕ ܠܫܢܐ ܫܘܡܪܝܐ، ܩܕ ܐܡܪܝ ܩܬܘܟܘܢ، ܐܚܢܢ ܗܡܙܡܬܗ ܠܐ ܝܘܚ ܡܘܦܠܚܗ، ܟܬܒܬܗ ܡܘܦܠܚܗ ܝܘܚ. ܗܡܙܡܬܗ ܠܐ ܝܘܚ ܡܘܦܠܚܗ. ܐܗܐ ܠܫܢܐ ܫܘܡܪܝܐ ܟܠܢܐܝܬ ܬܠܝܩܐ ܝܠܗ. Completely extinct. ܠܝܬܢ ܗܝܟ ܚܕ ܐܢܫܐ ܠܐ ܝܠܗ ܗܡܙܘܡܐ. ܐܚܟܝ ܚܕ ܡܢܕܝ ܪܒܐ ܡܥܓܒܢܐ ܐܝܬܢ. ܐܝܬܢ ܚܕ ܠܫܢܐ ܓܘ ܕܘܢܝܐ ܩܕ ܚܕܟܡܐ ܡܢ ܚܒܪ̈ܢܐ ܕܐܗܐ ܠܫܢܐ ܡܦܠܘܚܐ ܝܢܐ. ܗܪ ܐܝ verbal system ܘܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ. ܒܚܫܒܬܘܢ ܡܘܕܝ ܠܫܢܐ ܗܘܐ؟ ܠܐ ܝܠܗ ܓܘ ܐܦܪܝܩܐ، ܠܐ. ܠܐ. ܐܨܠܢ ܓܘ ܡܕܢܚܐ ܡܨܥܝܐ ܘܓܘ ܐܦܪܝܩܐ ܠܐ ܝܠܗ. ܓܘܪܒܐ ܝܘܬ، ܐܝܢܐ ܪܒܐ ܣܩܠܐ ܚܠܘܠ. ܟܐ ܨܠܝܠܬܚ. Hungary. Hungarian language. Hungarian language ܓܪܡܬܝܩܘ ܘܚܕܟܡܐ ܚܒܪ̈ܢܐ ܝܢܐ ܚܒܪ̈ܢܐ ܫܘܡܪܝܐ. ܘܚܕ ܡܢܕܝ ܐܚܪܢܐ ܪܒܐ ܡܥܓܒܢܐ ܬܢܐ ܩܬܘܟܘܢ. ܓܘ Hungary ܟܠ ܢܝܣܢ̈ܐ ܥܠܝܕܐ ܝܠܗ ܡܝ̈ܐ ܟܐ ܡܪܝܨܝ. ܘܠܐ ܝܕܥܝ ܩܡܘ ܐܫܪܐ ܥܒܕܘܢ، ܐܚܟܝ ܐܗܐ tradition ܦܝܫܠܗ ܓܘܗ. ܐܝܐ ܒܠܟܐ ܕܚܕ theory ܗܘܝܐ ܩܕ ܐܢܝ ܫܘܡܪ̈ܝܐ ܒܚܕ ܐܘܪܚܐ ܣܝܩܐ ܝܢܐ ܬܡܐ، ܐܗܐ ܡܢܕܝ ܠܫܢܐ ܚܘܡܝܐ ܝܢܐ ܬܡܐ ܓܘ Europe. ܪܒܐ ܡܥܓܒܢܐ ܝܠܗ، ܐܚܟܝ ܠܫܢܐ Hungarian ܝܠܗ ܕܡܝܢܐ ܠܕܐܗܐ ܠܫܢܐ ܫܘܡܪܝܐ ܩܕ ܟܠܢܐܝܬ ܬܠܝܩܐ ܚܝܫܐ ܝܠܗ. ܠܫܢܐ ܐܟܕܝܐ ܡܘܦܠܚ ܠܢ ܣܗܡܐ ܙܘܕܐ 2000 ܫܢ̈ܐ ܡܢ ܩܕܡ ܡܫܝܚܐ ܗܠ ܩܘܪܒܐ ܕ70 ܡܢ ܒܬܪ ܡܫܝܚܐ. ܐܗܐ ܟܬܝܒܬܐ ܟܐ ܦܝܫܐ ܗܘܐ ܟܬܝܒܬܐ ܡܢ ܒܬܪ ܡܫܝܚܐ ܙܐ. 70 ܡܢ ܒܬܪ ܡܫܝܚܐ. ܐܝܢܐ ܠܫܢܐ ܐܪܡܝܐ ܒܘܫ ܙܘܕܐ ܗܘܝܐ ܝܠܗ ܐܝܟ ܕܐܡܝܪܝ ܩܬܘܟܘܢ، ܚܕ 1200، 1300 ܡܢ ܩܕܡ ܡܫܝܚܐ ܗܠ 2000 ܫܢ̈ܐ ܡܢ ܒܬܪ ܡܫܝܚܐ. ܚܙܝܡܘܢ ܟܡܐ ܝܪܝܟܐ ܫܢ̈ܐ، 2000 ܫܢ̈ܐ ܐܗܐ ܠܫܢܐ ܗܘܝܐ ܝܠܗ ܚܝܠܢܐ. ܘܟܕ ܝܕܥܝܬܘܢ ܚܕ ܡܢ ܡܦܠܚܢ̈ܐ ܓܘܪ̈ܐ ܕܐܗܐ ܠܫܢܐ ܡܝ ܗܘܝܐ ܝܠܗ؟ ܦܪ̈ܣܝܐ. ܦܪ̈ܣܝܐ ܗܝ ܥܕܢܐ ܐܬܐ ܠܗܘܢ، ܒܒܠ ܫܩܝܠܐ ܠܗܘܢ 539 ܡܢ ܩܕܡ ܡܫܝܚܐ. ܠܫܢܐ ܕܓܢܝܗܝ ܠܐ ܝܗܘܐ ܒܣ ܚܝܠܢܐ. ܒܐܬܝܐ ܝܢܐ ܐܗܐ ܠܫܢܐ ܐܪܡܝܐ ܡܦܠܘܚܐ ܝܢܐ ܩܐ ܓܢܝܗܝ. ܠܫܢܐ ܐܪܡܝܐ ܡܦܠܘܚܐ ܩܐ ܓܢܝܗܝ ܗܝܟ، ܚܕ ܡܢ ܗܝܡܢܘܬܐ ܕܝܢ ܐܬܘܪܝܐ ܙܐ ܩܒܘܠܐ ܝܢܐ ܩܐ ܓܢܝܗܝ. ܐܝܐ ܚܪܬܐ ܕܗܡܙܡܚ ܩܬܘ، ܥܕܢܐ ܒܘܬ machine ܙܦܢܝܐ ܗܘܡܙܡ ܠܢ. ܐܝܢܐ ܐܗܐ ܠܫܢܐ ܕܝܢ ܒܫܩܠܐ ܝܢܐ ܩܐ ܓܢܝܗܝ. ܩܐ ܛܘܦܣܐ، ܟܠܢ ܩܕ ܗܘܝܐ ܝܬܘܢ ܓܘ ܐܝܪܢ، ܫܡܝܥܐ ܝܬܘܢ ܟܐ ܬܢܝ سلسلهٔ هخامنش. ܐܗܐ هخامنش ܝܠܗ ܚܟܡ ܐܢܫ، ܝܥܢܝ ܐܢܫ̈ܐ ܚܟܝܡ̈ܐ. ܝܠܗ ܠܫܢܐ ܐܪܡܝܐ. ܐܕܝܐ ܡܢ ܦܪ̈ܣܝܐ ܒܩܪܝܬܘܢ هخامنش ܡܥܢܝܐ ܡܘ ܝܠܗ، ܠܐ ܝܕܥܝ ܠܗ ܓܢܗ. ܐܝܢܐ ܐܚܢܢ ܩܕ ܝܘܚ ܠܫܢܐ ܫܡܝܐ ܟܐ ܗܡܙܡܚ، ܠܫܢܐ ܐܪܡܝܐ ܟܐ ܗܡܙܡܚ، ܒܝܕܥܝܐ ܝܘܚ ܚܟܡ ܐܢܫ. ܩܡܘ؟ ܒܘܬ ܚܛܪ ܓܘ ܐܪܡܝܐ ܐܢܫܐ ܠܐ ܝܗܘܐ، ܐܗܐ ܐܠܦ ܩܕܡܝܬܐ ܠܐ ܝܗܘܐ ܬܠܝܩܬܐ، ܝܗܘܐ ܐܢܫܐ. ܐܗܐ ܐܢܫܐ ܝܗܘܐ ܩܕܡܝܬܐ. ܦܪ̈ܣܝܐ ܐܗܐ ܚܒܪܐ ܕܐܢܫܐ ܐܕܝܐ ܒܥܒܕܐ ܝܢܐ إنسان. ܐܚܢܢ ܐܠܦ ܬܘܠܩܐ ܝܘܚ. ܚܕ ܡܢܕܝ ܐܚܪܢܐ ܬܢܘܟܘܢ. ܐܗܐ ܡܘ ܟܐ ܬܢܚ ܠܗ؟ ܠܚܦܐ ܕܐܝܕܐ. ܒܝܕܐ؟ ܠܚܦܐ ܕܐܝܕܐ. ܗܝ، ܚܙܝ، ܐܗܐ ܠܚܦܐ ܕܐܝܕܐ ܟܐ ܬܢܚ. ܐܕܝܐ ܠܚܦܐ. ܠܫܢܐ ܐܪܡܝܐ ܩܕܡܝܬܐ ܩܐ ܕܐܗܐ ܟܐ ܡܘ ܟܐ ܬܢܚ ܗܘܐ؟ ܟܦ. ܟܦ ܕܐܝܕܐ. ܦܪ̈ܣܝܐ ܟܐ ܐܕܝܐ ܟܐ ܬܢܝ کف. کف دست، ܠܐ ܝܠܗ؟ ܐܚܢܢ ܬܘܠܩܐ ܝܘܚ، ܐܝܢܐ ܦܪ̈ܣܝܐ ܟܐ ܡܦܠܚܝ ܠܗ. ܓܘ ܠܫܢܐ ܕܝܢ ܫܝܢ، ܗܘܝܐ ܝܠܗ ܒܠܫܢܐ ܦܪܣܝܐ سین. ܐܝܐ ܪܒܐ ܡܢܕܝ ܝܠܗ، ܩܕ ܓܘ ܕܗܝ translation ܩܕ ܗܘܝܬܐ ܝܠܗ ܓܘ ܕܐܝܐ. ܐܝܢܐ ܪܒܐ ܡܢ ܡܪܕܘܬܐ ܕܝܢ ܐܗܐ ܩܕ 12 ܝܘܡܢ̈ܐ ܩܕܡܝܐ ܕܫܢܬܐ ܟܐ ܥܒܕܝ ܠܗ، ܚܪܬܐ ܟܐ ܕܒܩܝ ܠܗ، ܚܪܬܐ ܝܘܡܐ 13 ܝܠܗ. ܐܝܐ ܟܠܗ ܡܢ 12 ܝܘܡܢ̈ܐ ܕܐܟܝܕܘ ܫܩܝܠܐ ܝܢܐ. ܐܝܐ ܡܪܕܘܬܐ ܟܠܗ ܒܐܬܝܐ ܝܠܗ ܡܢ ܦܪ̈ܣܝܐ، ܡܢ ܕܝܢ ܥܠ ܦܪ̈ܣܝܐ. ܐܝܢܐ ܠܫܢܐ ܐܪܡܝܐ ܗܘܝܐ ܝܠܗ ܩܐ ܩܘܪܒܐ ܠ300، 400 ܫܢ̈ܐ ܠܫܢܐ ܪܘܫܡܝܐ ܕܦܪ̈ܣܝܐ. ܦܪ̈ܣܝܐ ܓܢܝܗܝ ܩܐ ܕܐܗܐ ܠܫܢܐ ܒܩܪܝܐ ܝܢܐ زبان پهلوی، ܗܘ ܠܫܢܐ ܥܬܝܩܐ ܕܓܢܝܗܝ ܒܩܪܝܐ ܝܢܐ ܬܡܐ. ܘܪܒܐ ܐܢ ܚܕ ܥܕܢܐ ܚܘܒܒܐ ܝܠܘܟܘܢ، ܚܙܝܡܘܢ ܠܗ، ܐܢܝ ܕܐܟܝ ܦܪ̈ܣܝܐ ܩܕܡܝܬܐ ܟܐ ܗܡܙܡܝ ܗܘܘ، ܦܪܝܫܐ ܡܢ ܠܫܢܐ ܕܝܢ. ܘܒܚܙܝܐ ܝܘܚ ܓܘ ܠܫܢܐ ܣܘܪܝܝܐ ܡܢ ܩܘܪܒܐ ܠ100 ܫܢ̈ܐ ܡܢ ܒܬܪ ܡܫܝܚܐ ܗܠ 1700 ܐܗܐ ܠܫܢܐ ܣܘܪܝܝܐ ܩܕ ܦܝܫܐ ܝܠܗ ܡܘܦܠܚܐ classic ܒܩܪܝܐ ܝܘܚ، ܗܘܝܐ ܠܗ. ܐܕܝܐ ܡܢ ܒܬܪ ܕܐܢܝ ܫܢ̈ܐ ܕ1600، 1700 ܠܒܬܪܐ، ܒܐܬܝܐ ܝܠܗ ܐܗܐ ܠܫܢܐ ܐܚܢܢ ܗܡܙܘܡܐ ܝܘܚ ܓܘܗ، ܩܕ ܒܩܪܝܐ ܝܢܐ Neo-Aramaic، ܝܥܢܝ ܐܪܡܝܐ ܚܕܬܐ. ܐܗܐ ܡܢ ܠܫܢܐ ܕܝܢ. ܗܘ ܡܢܕܝ ܐܚܪܢܐ ܒܥܝܢ ܡܚܙܢ ܩܬܘܟܘܢ ܝܠܗ ܒܘܬ ܕܐܗܐ ܐܠܦܒܝܬ ܕܝܢ. ܐܗܐ ܐܠܦܒܝܬ ܕܝܢ ܝܠܗ ܚܕܐ ܬܫܥܝܬܐ ܐܘܚܬܐ ܫܦܝܪܬܐ ܐܝܬ ܠܗ. ܩܬܘܟܘܢ ܐܡܝܪܝ ܒܘܬ ܕܐܗܐ ܟܦ. ܠܐ ܝܠܗ، ܐܗܐ ܩܕ ܩܪܚ ܗܘܐ ܐܚܢܢ ܟܦ ܩܪܚ ܗܘܐ. ܟܦ ܝܢ ܦܐ ܠܐ ܡܦܠܚܚ ܗܘܐ ܠܗ، ܦܐ ܝܠܗ ܚܕ ܡܢܕܝ ܐܬܘܬܐ ܩܕ ܚܪܬܐ ܦܝܫܐ ܝܠܗ ܡܘܦܠܚܐ، ܐܗܐ ܟܦ ܩܪܚ ܗܘܐ ܠܐܟܐ. ܐܕܝܐ ܚܙܝܡܘܢ ܠܐܟܐ ܟܬܝܒܬܐ ܕܝܢ. ܩܕܡܝܬܐ ܩܐ ܕܐܗܐ ܒܥܝ ܗܘܚ ܐܗܐ ܐܝܕܐ ܡܚܙܝ ܗܘܐ ܠܗ، ܐܝܐ ܐܝܕܐ ܟܐ ܓܪܫ ܟܬܒܝ ܗܘܐ ܠܗ. ܐܝܐ ܐܝܬ ܚܕ ܒܚܙܝܐ ܗܘܐ ܐܪܒܥܐ ܕܢܕܐ ܣܘܦܛܡ. ܐܝܐ ܕܢ ܓܪܫܝ ܗܘܐ ܠܗ ܐܝܓܝܦܬܝ̈ܐ، ܡܨܪ̈ܝܐ، ܝܢ ܬܢܚ ܠܢ ܐܪܡܝܐ ܩܕܡܝܐ، ܐܝܐ ܫܟܠܐ ܟܐ ܡܬܝ ܗܘܐ ܠܗ، ܐܝܐ ܝܗܘܐ، ܐܝܐ ܐܝܕܐ. ܝܢ ܐܝܕܐ ܝܗܘܐ ܝܢ ܐܗܐ ܟܦ ܕܐܝܕܐ. ܒܐܬܝܐ ܝܠܗ ܐܝܐ ܢܝܚܐ ܢܝܚܐ ܐܝܕܐ ܪܒܐ ܗܘܝܐ ܝܠܗ ܩܬܝ ܟܬܘܢ، ܚܕ ܐܝܕܐ ܡܚܝ ܐܪܒܥܐ ܙܪ̈ܥܐ. ܐܘܦ ܗܘܝܐ ܝܠܗ ܒܬܠܬܐ ܩܢ̈ܐ ܗܘܝܐ ܝܠܗ ܐܝܕܐ. ܐܝܐ ܗܘܝܐ ܝܠܗ ܟܬܝܒܬܐ ܗܘܝܐ ܝܠܗ ܩܠܐ ܕܟ، ܩܬܝ ܗܘܝܐ ܝܠܗ ܟ. ܩܕ ܒܫܩܠܐ ܝܠܗ ܡܢ ܕܐܝܐ. ܘܐܗܐ ܚܪܬܐ ܢܝܚܐ ܢܝܚܐ ܗܘܝܐ ܝܠܗ ܟܦ ܕܝܢ. ܐܢ ܚܙܝܬܘܢ ܠܗ ܐܝܐ ܣܘܦܐ ܕܦܝܦܠ ܓܘ ܫܩܘܠܘܢ ܠܗ ܗܘܝܐ ܝܠܗ ܟܦ. ܐܗܐ ܚܒܪܐ ܐܬܘܬܐ ܕܟܦ ܡܐܟܐ ܫܩܝܠܘܟ ܡܢ ܕܐܗܐ ܟܦ ܕܐܝܕܐ ܬܢܚ ܠܗ. ܡܢ ܬܡܐ ܒܐܬܝܐ ܝܠܗ. ܐܢ ܓܫܩܝܬܘܢ ܠܗ ܟܠ ܐܬܘܬ̈ܐ ܕܠܫܢܐ ܕܝܢ، ܡܢ ܫܟܠܐ ܒܐܬܝܐ، ܘܟܠ ܫܟܠܐ ܝܠܗ ܐܣܝܪܐ ܒܚܕ ܡܢܕܝ. ܩܘܦ، ܒܚܫܒܬܘܢ ܡܢ ܐܝܟܐ ܐܬܝܬܐ ܝܠܗ؟ ܨܠܡܘܢ ܠܗ ܚܕ ܕܢܐ ܩܦܐ، ܩܦܐ ܒܝܕܥܝܬܘܢ ܡܘ ܝܠܗ؟ ܡܝܡܘܢ. ܡܝܡܘܢ، ܗܘ ܝܠܗ ܟܠܝܬܐ، ܚܕ ܬܘܦܪܐ ܐܝܬ ܠܗ. ܐܝܐ ܝܘܢ ܒܥܝ ܗܘܐ ܩܐ ܗܘ ܥܕܢܐ ܡܚܙܝ ܗܘܐ ܠܗ ܡܝܡܘܢ ܩܦܐ، ܟܐ ܓܪܫܝ ܗܘܐ ܚܕ ܚܙܘܪܬܐ ܚܕ ܬܘܦܪܐ ܟܐ ܡܚܝ ܗܘܐ ܠܗ. ܐܝܐ ܦܪܬܠܝܬܘܢ ܠܗ ܗܘܝܐ ܝܠܗ ܩܘܦ. ܡܝܐ، ܡܝܐ، ܗܕܟܐ ܗܘܐ، ܫܟܡܬܐ ܫܟܠܐ ܕܡܝܐ ܓܪܫܝ ܗܘܐ ܠܗ ܚܙܘܪܬܐ. ܐܢܝ ܡܝܐ، ܬܐ ܩܡܝܢܘܟܘܢ ܨܠܡܘܢ ܠܗ، ܚܕ ܕܢܐ ܗܕܟܐ ܡܝܐ، ܗܕܟܐ ܡܩܘܬܢ ܕܝܕܠܐ، ܐܢܝ ܬܪܝ ܗܕܟܐ ܥܒܘܕܘܢ ܠܗ ܗܘܝܐ ܝܠܗ ܡܝܡ ܕܝܢ. ܟܠ ܡܢ ܕܐܢܝ ܩܠܐ ܒܐܬܝܐ ܝܢܐ ܠܫܢܐ. ܒܝܬ، ܗܠܒܬ ܡܢ ܒܝܬܐ ܝܠܗ. ܓܡܠ، ܡܢ ܓܘܡܠܐ ܝܠܗ، ܓܫܩܘܢ ܠܗ ܫܟܠܐ ܕܓܡܠ ܕܐܟܝ ܝܠܗ، ܚܕ ܓܘܡܠܐ ܝܠܗ ܐܩܠܬ̈ܐ، ܠܒ ܐܩܠܬ̈ܐ، ܚܕ ܬܘܦܪܐ ܐܝܬ ܠܗ. ܐܝܢܐ ܟܠ ܒܐܬܝܐ ܝܢܐ ܫܟܠ ܡܢ ܫܟܠ ܬܡܐ ܒܐܬܝܐ ܝܢܐ. ܐܢܝ ܟܠ ܗܘܝܢܐ ܩܠܐ ܕܩܕ ܡܢ ܓܘ ܟܝܢܐ ܫܩܝܠܐ ܝܢܐ، ܘܗܕܟܐ ܗܘܝܢܐ. ܚܕ ܐܚܪܬܐ ܡܚܙܢ ܩܬܘܟܘܢ. ܘܐܗܐ ܡܢܕܝ ܠܐ ܡܢܫܢ، ܐܝܐ ܒܚܙܝܬܘܢ ܬܡܐ ܐܢܝ ܬܠܬܐ ܨܘܦܬ̈ܐ، ܒܚܙܝܐ ܐܢܝ ܬܠܬܐ ܡܘܚܙܝܐ ܠܝ ܩܬܘܟܘܢ، ܐܢܝ ܬܠܬܐ، ܐܗܐ ܫܟܠܐ ܗܘܝܐ ܝܠܗ، ܐܕܝܐ ܐܝܐ ܦܪܬܠܘܢ ܠܗ 45 ܕܪܓܐ، ܟܐ ܗܘܝܐ ܝܠܗ capital K ܕEnglish. ܐܠܦ ܐܠܦܒܝܬ ܐܢܓܠܣܢܝܐ ܙܐ ܟܐ ܬܢܚ ܠܗ ܡܢ ܓܪܝܟܢܝܐ ܒܐܬܝܐ ܝܠܗ، ܟܠ ܡܢ ܕܐܢܝ ܫܟܠ̈ܐ ܒܐܬܝܐ ܝܢܐ. ܐܕܝܐ ܚܕ ܐܚܪܬܐ ܡܚܙܢ ܩܬܘܟܘܢ. ܐܝܐ ܟܐ ܬܢܝ ܠܗ ultimate contribution to human civilization. ܐܠܦܒܝܬ ܕܟܠ ܝܘܪܘܦ ܡܢ ܕܐܗܐ ܠܫܢܐ ܡܢ ܟܬܝܒܬܐ ܐܪܡܝܐ ܒܐܬܝܐ ܝܠܗ. ܟܠ ܐܠܦܒܝܬ. ܐܕܝܐ ܚܕ ܐܚܪܬܐ ܡܚܙܢܘܟܘܢ. Ox ܡܘ ܟܐ ܬܢܚ ܠܫܢܐ ܕܝܢ؟ ܬܘܪܐ. ܬܘܪܐ ܝܠܗ bull. Ox. ܠܫܢܐ ܐܪܡܝܐ ܩܐ ܕܐܗܐ ox ܟܐ ܬܢܚ ܗܘܐ ܐܠܦ. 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 ܫܟܠܐ ܕܗܘ ܐܠܦ ܐܪܡܝܐ ܩܡܬܐ ܟܐ ܓܪܫܝ ܗܘܐ ܠܗ ܗܕܟܐ. ܐܘܐ ܝܗܘܐ ܒܚܕ ܕܢܐ ܒܩܢܐ، ܚܕ ܫܟܠܐ ܓܪܫܝ ܗܘܐ ܠܗ ܚܕ ܩܢܐ. ܚܪܬܐ ܐܘܐ ܫܟܠܐ ܗܘܝܐ ܝܠܗ ܡܢ ܚܕ ܕܢܐ ܙܪܓܐ. ܚܪܬܐ ܒܐܬܝܐ ܝܠܗ ܐܝܐ ܙܪܓܐ، ܗܕܟܐ ܦܪܬܘܠܐ ܝܠܗ. ܐܢܝ ܟܠܗ ܓܫܘܩܐ ܝܢܐ ܒܓܪܫܐ ܠܐ ܝܠܗ ܨܘܒܬ 10 ܫܢ̈ܐ، 20 ܫܢ̈ܐ. ܟܠ 400 ܫܢ̈ܐ، 500 ܫܢ̈ܐ ܢܝܚܐ ܢܝܚܐ ܫܚܠܘܦܐ ܝܢܐ ܟܬܝܒ̈ܬܐ. ܚܪܬܐ ܒܐܬܝܐ ܝܠܗ ܗܕܟܐ ܗܘܝܐ ܝܠܗ. ܚܪܬܐ ܒܐܬܝܐ ܝܠܗ ܗܘܝܐ ܝܠܗ ܐܠܦܒܝܬ ܕܝܢ. ܒܚܙܝܬܘܢ؟ ܡܢ ܕܐܝܗܐ، ܐܝܢܐ ܗܪ ܐܝܐ ܐܠܦ ܦܪܬܠܝܬܘܢ ܠܗ 45 ܕܪܓܐ، ܗܘܝܐ ܝܠܗ A ܠܫܢܐ English. ܝܢ alpha ܠܫܢܐ ܓܪܝܟܢܝܐ. ܚܙܝܬܘܢ ܟܠ ܐܠܦܒܝܬ ܕܝܢ ܕܒܐܬܝܐ ܝܠܗ، ܐܕܝܐ ܚܘܫܘܢ ܒܝܬܐ ܓܫܩܘܢ ܠܗ، ܥܠ ܕܝܗ Wikipedia ܓܫܩܘܢ، ܥܠ Google ܓܫܩܘܢ، ܟܠ ܐܬܘܬ̈ܐ ܕܐܡܪܝܟܐ ܐܕܝܐ ܚܙܝܬܘܢ ܠܗ، ܚܕ ܥܩܪܐ ܒܐܬܝܐ ܝܠܗ ܡܢ ܕܐܗܐ ܐܠܦܒܝܬ ܩܕܡܝܬܐ ܕܐܪܡܝܐ. Sequences. ܙܐ، ܗܪ ܐܝ ܠܫܢܐ English ܒܚܙܝܐ، مثلا ܠܫܢܐ ܓܪܝܟܢܝܐ ܬܢܚ ܠܗ alpha، beta، gamma، delta، ܐܠܦܒܝܬ، ܓܡܠ، ܕܠܬ. ܒܚܙܝܬܘܢ؟ ܐܝ sequence ܗܪ ܗܘ ܡܢܕܝ ܝܠܗ. ܐܢ ܐܝܐ ܠܐ ܝܠܗ، ܐܢܐ ܟܐ ܬܢܢ ܐܝܐ contribution ܒܣ ܝܠܗ. ܗܪ ܐܝܐ ܩܕ ܐܚܢܢ ܥܒܝܕܘܚ contribution ܩܐ ܟܠ ܒܪܢܫܘܬܐ ܒܣ ܝܠܗ، ܐܚܢܢ ܝܬܚ retire ܥܒܕܚ. ܠܐ ܝܠܗ؟ ܘܐܢܐ ܐܗܐ ܡܢܕܝ ܪܢ ܟܡܠ ܦܢܐ ܓܘ San Jose State، ܩܐ ܟܠ ܟܐ ܬܢܢ ܟܠ، ܐܡܢܘܟܘܢ ܟܬܝܬܘܢ ܓܪܝܟܢܝܐ، ܐܡܢܘܟܘܢ ܟܬܝܬܘܢ Latin. ܟܬܝܒܬܐ ܡܘܕܝ. ܚܪܬܐ ܐܢܝ ܟܠ ܟܬܝ ܟܐ ܡܚܙܢ ܬܡܐ. ܦܘܡܝ ܟܐ ܦܐܫ ܦܬܝܚܐ. ܩܕ wow, we had no idea ܩܕ alphabet Europe has come from where? From Middle East. ܥܝܕܐ ܠܐ 500 ܫܢ̈ܐ، 1000 ܫܢ̈ܐ ܩܕܡ ܐܕܝܐ، 4000 ܫܢ̈ܐ ܡܢ ܩܕܡ ܡܫܝܚܐ. ܠܫܢܐ ܚܕܝܐ ܚܒܪ̈ܢܐ ܩܕ ܠܐܟܐ ܡܦܠܘܚܐ ܝܘܚ ܐܕܝܐ ܒܠܫܢܐ ܕܝܢ. ܐܗܐ ܝܠܗ ܒܚܕ ܪܒܐ sample ܙܥܘܪܐ. ܠܒܘ، ܠܒܐ. ܠܫܢܘ، ܠܫܢܐ. ܣܦܬܘ، ܐܗܐ ܠܫܢܐ ܚܕܝܐ ܐܡܪܢ ܩܬܘ. ܒܙܝܬ ܟܠ ܕܐ ܐܘܠܐ ܦܪܩܐ ܗܐ، ܡܚܕܐ ܠܫܢܐ ܡܥܪܒܝܐ ܕܐܕܝܐ ܟܠܗ ܐܘܠܐ. ܐܚܢܢ ܐܕܝܐ ܥܒܝܕܘ ܝܘܚ ܦܪܝܫ ܠܗ. ܐܝܢܐ ܟܠ ܐܗܐ ܠܫܢܐ ܚܕܝܐ 4000 ܫܢ̈ܐ. ܬܚܡܢܘܢ، ܐܬܘܪܝܐ 4000 ܫܢ̈ܐ ܩܕܡ ܐܕܝܐ، ܩܐ ܕܐܝ ܩܪܝ ܗܘܐ ܣܦܬܘ. ܩܐ ܕܐܝ ܩܪܝ ܗܘܐ ܠܒܘ. ܙܐ؟ ܪܫܘ، ܕܡܘ، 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 ܝܥܢܝ ܕܡܐ. ܠܒܣܘ، ܝܥܢܝ ܠܒܫܬܐ. ܐܗܐ ܠܒܣܘ، ܐܚܢܢ ܠܐ ܝܘܚ ܡܦܠܘܚܐ، ܒܥܒܕܘܚ ܠܒܫܬܐ. ܦܪܣܝ ܒܥܒܕܘܢܐ ܡܘ؟ لباس. ܚܙܝܬܘܢ؟ ܠܫܢܐ ܦܪܣܝ ܝܠܗ. ܢܘܪܘ، ܩܐ ܒܗܪܐ ܟܐ ܬܢܝ ܗܘܐ ܢܘܪܘ. ܐܕܝܐ ܒܝܚ ܡܦܠܘܚܐ ܩܐ ܚܒܪܐ ܕܢܘܪܐ. ܢܘܪܘ. ܦܘܚܘ، ܦܘܚܘ. ܩܐ ܕܐ ܢܦܣ. ܦܘܚܘ. ܐܝܢܐ ܩܐ ܕܐܗܐ ܢܦܣܐ ܕܓܘ ܪܘܚܐ ܟܬܢܝ ܗܘܐ ܢܦܣܘ. ܐܕܝܐ ܟܡܐ ܦܠܚܝ ܗܘܐ ܠܗ. ܫܘܠܡܘ، ܫܠܡܐ. ܐܕܝܐ ܚܕ ܡܢܕܝ ܐܚܪܢܐ ܬܢܘܟܘܢ. ܐܢܐ ܟܬܢܢ ܣܠܡܬܘܬܘܟܘܢ ܪܒܐ ܨܦܝܝ، ܟܬܢܝ ܠܐ ܡܦܠܚ ܠܗ ܚܒܪܐ ܕܦܪܣܝ ܠسلامتی. سلامتی ܡܢ ܕܗܘ ܚܒܪܐ ܫܩܝܠܘܗ ܝܢܐ. ܡܢ ܕܗܘ ܚܒܪܐ ܕܫܘܠܡܘ. ܦܘܠܘܓܘ، ܦܠܓܐ، ܦܠܓܬܐ ܕܚܕ ܡܢܕܝ. ܦܘܠܘܓܘ. ܐܝܐ، ܒܝܢܐ؟ ܦܘܠܓܐ، ܦܘܠܓܐ. ܐܝܐ ܡܕܝܢܬܐ ܕܦܠܘܓܐ، ܐܝܐ ܐܝܬ ܠܗ ܚܕ ܪܒܐ ܥܬܝܩܬܐ ܡܕܝܢܬܐ ܕܝܢ ܐܬܘܪܝܐ ܝܗܘܐ. ܦܘܠܘܓܘ ܗܘܐ ܫܡܗ. ܐܝܐ ܚܪܬܐ ܥܪܒܝܐ ܫܩܝܠܘܗ ܥܒܝܕܘܗ ܦܠܘܓܐ. ܣܒܒ ܗܝ ܕܘܟܬܐ ܢܗܪܐ ܒܬܪܝ ܣܗܡܐ ܗܘܝܐ ܝܠܗ. ܒܢܘ، ܒܢܝܬܐ. ܐܪܚܘ، ܐܚܢܢ ܐܕܝܐ ܒܥܒܕܘܚ ܝܪܚܐ. ܐܪܚܘ. ܫܡܘ، ܫܡܝܐ. ܫܡܫ، ܫܡܫܐ. ܥܪܒܝ ܟܬܢܝ شمس. ܫܡܫܘ، ܫܡܫܐ. ܐܢܝ ܝܠܗ ܚܕ sample ܪܒܐ ܙܥܘܪܐ. ܚܙܝܡܘܢ ܐܡ ܠܫܢܐ ܐܝܬܢ ܐܕܝܐ ܥܠ ܦܬ ܐܪܥܐ ܩܕ vocabulary ܕܪ 6000 ܫܢ̈ܐ. ܟܝܢܝ ܕܐ ܠܝܬ ܠܗ ܡܢܕܝ. 6000 ܫܢ̈ܐ ܕܪ ܒܪܝ. ܬܚܡܢܘܢ، 6000 ܫܢ̈ܐ ܩܕܡ ܐܕܝܐ ܐܬܘܪ̈ܝܐ ܒܝܪܢܐ ܚܙܝ ܫܡܘ، ܚܙܝ ܫܡܫܐ. ܐܕܝܐ ܕܐ ܚܒܪܐ ܡܦܠܘܚܘܚ. ܐܝܬ ܐܡܪܐ ܗܝ ܩܡܘ ܚܕܟܐ ܓܢܘܟ ܒܩܛܠܐ ܘܒܬ ܩܕ ܐܗܐ ܠܫܢܐ ܠܐ ܡܝܬ. ܚܛܝܬܐ ܝܠܗ. ܐܗܐ ܝܠܗ the greatest sin، ܩܐ ܫܒܩ ܐܗܐ ܠܫܢܐ ܡܝܬ ܐܙܠ. ܠܫܢܐ ܕܝܢ ܟܪܡܘܬܐ ܝܠܗ ܠܫܢܐ ܐܢܓܠܣܬܐ. Abbot ܝܠܗ ܒܝܬܐ ܕܐܒ̈ܐ. Abbot. ܝܥܢܝ ܗܘ ܒܝܬܐ ܕܐܢܝ ܕܝܪ̈ܝܐ ܟܐ ܚܝܝ. Alphabet، ܐܠܦܒܝܬ. Babble, stop babbling. ܩܡܘ ܚܒܪܐ ܡܦܠܘܚܘܗ ܝܢܐ؟ ܒܘܬ ܚܛܪ ܡܢ ܕܐܗܐ ܚܒܪܐ ܕܒܒܠ ܒܐܬܝܐ ܝܠܗ ܗܘ، ܬܢܚ ܠܗ ܗܘ ܒܘܪܓܐ ܕܒܒܠ. Bethel ܝܠܗ ܒܝܬܐ ܕܐܝܠ، ܒܝܬܐ ܕܐܠܗܐ. Camel ܝܠܗ ܡܢ ܚܒܪܐ ܕܓܡܠܐ، ܓܡܠܐ. Camel. ܩܝܢܡܘܢ ܗܘܝܐ ܝܠܗ cinnamon. ܟܡܘܢܘ ܝܠܗ cumin. ܡܫܝܚܐ ܗܘܝܐ ܝܠܗ Messiah. ܦܪܕܝܣܘ، ܠܫܢܐ ܚܕܝܐ ܩܪܝ ܗܘܐ ܦܪܕܝܣܘ، ܗܘܝܬ ܠܗ paradise. ܐܝ ܚܪܬܐ ܦܪܣܝܐ ܥܒܝܕܘܗ ܝܢܐ فردوس، ܥܒܝܕܘܗ ܝܢܐ ܦܢܓ ܬܡܐ. ܐܗܐ ܚܒܪܐ ܪܒܐ ܡܥܓܒܢܐ ܝܠܗ. Sack، ܐܝܐ ܟܝܣܬܐ. ܚܕܝܐ ܩܪܝ ܗܘܐ ܠܗ ܣܩܘ. ܐܚܢܢ ܠܐ ܡܦܠܚܚ ܠܗ ܚܒܪܐ. ܐܝܢܐ English ܐܬܝܐ ܝܠܗ sack ܗܘܝܐ ܝܠܗ. ܠܐ ܡܥܓܒܢܬܐ، sack. ܣܦܝܪܘ ܝܠܗ saffron. ܣܒܒ ܪܒܐ ܟܐ ܡܚܒܝ ܗܘܘ ܠܗ ܐܬܘܪ̈ܝܐ ܕܗܝ ܥܕܢܐ saffron ܡܦܠܚܬܐ. ܠܐ ܚܫܒܝܬܘܢ ܐܗܐ ܡܢܕܝ ܐܝܪܢܝܐ ܡܘܠܦܘܢܐ ܩܬܢ، ܗܐ، ܐܚܢܢ ܡܘܠܦܘܚ ܩܬܝܗܝ saffron. ܐܕܝܐ ܒܒܣܡܝܬܘܢ ܡܢ ܕܐܗܐ. ܓܦܢܝ̈ܐ ܪܒܐ ܟܐ ܡܚܒܝ ܠܗ ܐܗܐ culture ܕܝܢ. ܣܒܒ ܟܐ ܝܕܥܝ ܠܗ ܚܕ ܡܢܕܝ ܪܒܐ ܪܒܐ ܪܘܚܢܝܐ. ܐܦܢ ܐܚܢܢ ܐܗܐ ܡܢܕܝ ܠܐ ܝܕܥܚ ܠܗ، ܓܦܢܝ̈ܐ ܥܠ ܕܐܗܐ ܡܢܕܝ ܪܒܐ ܟܐ ܬܚܡܢܝ. ܐܝܕܢ ܒܫܡܥܐ ܝܬܘܢ ܒܐܡܪܐ ܚܕ artifact ܐܬܘܪܝܐ ܙܒܝܢܐ ܠܗ ܚܕ ܐܢܐ anonymous buyer، ܓܘ 190 ܝܠܗ ܚܕ ܓܦܢܝܐ. ܗܕܟܐ ܟܐ ܡܚܒܝ ܠܗ ܐܗܐ culture ܕܝܢ، ܘܟܡܐ ܕܟܐ ܡܨܝ ܒܥܝܢܐ ܝܕܥܝ ܒܘܬ ܕܗܝ ܬܫܥܝܬܐ ܕܡܢ ܩܕܡ ܡܫܝܚܝܘܬܐ ܕܝܢ. ܐܝܐ ܝܠܗ ܚܕ fact ܩܕ ܝܠܗ. ܐܗܐ ܟܪ ܕܝܢ ܐܬܝܬܐ ܝܠܗ ܗܕܟܐ ܩܕ ܬܠܬܐ ܡܢ ܕܐܢܝ automaker ܡܘܦܠܚܘܗ ܝܢܐ ܚܒܪ̈ܢܐ ܕܐܚܕܝ̈ܐ. Subaru ܠܫܢܐ ܕܝܢ ܝܥܢܝ ܚܫܟܘܬܐ. ܐܝܐ ܡܫܝܢ Subaru ܡܢ ܬܡܐ ܒܫܩܠܘܗ ܝܢܐ. ܢܝܣܢ ܝܠܗ ܝܪܚܐ ܕܢܝܣܢ. ܗܘ ܚܒܪܐ ܐܚܪܢܐ، ܐܫܘܪ ܡܙܕܐ ܝܠܗ ܚܕ ܡܢ ܐܠܗ̈ܐ ܕܝܢ ܗܘܝܐ ܝܠܗ، ܩܕ ܚܪܬܐ ܗܘܝܐ ܝܠܗ ܚܒܪܐ ܕܐܗܘܪܐ ܡܙܕܐ، ܩܕ ܐܡܪܝ ܩܬܘܟܘܢ ܦܪ̈ܣܝܐ ܐܗܐ ܡܢܕܝ ܝܠܗ ܡܢ ܓܡܐ ܫܩܝܠܘܗ ܝܢܐ، ܐܗܘܪܐ ܡܙܕܐ، ܐܫܘܪܐ ܡܙܕܐ، ܡܫܝܢ ܡܙܕܐ. ܘܐܢ ܓܫܩܝܬܘܢ ܠܗ ܓܘ ܕܝܗ ܡܙܕܐ website، ܒܘܬ ܕܐܗܐ ܡܢܕܝ ܒܟܬܒܐ ܝܢܐ. ܩܕ ܗܘ ܙܪܙܢܐ ܕܡܫܝܢ ܡܙܕܐ، ܥܠ ܕܐܗܐ ܡܢܕܝ ܪܒܐ ܬܘܚܡܢܐ ܝܠܗ، ܘܫܡܐ ܕܗܝ company ܡܘܦܠܚܘܗ ܝܠܗ ܒܬܪ ܕܗܘ ܫܡܐ ܕܡܢܕܝ. ܐܫܘܪ ܡܙܕܐ ܝܢ ܐܗܘܪܐ ܡܙܕܐ. ܚܕ ܡܢ ܓܘ class ܐܡܝܪܗ ܩܐ ܕܝܝ، Where does Toyota come from? ܐܡܝܪܝ ܐܚܪܢܐ don't go too deep. ܐܚܪܢܐ ܠܐ ܚܘܫ ܓܘ ܡܫܐ. ܚܕ ܡܢܕܝ ܡܚܙܢܘܟܘܢ ܒܘܬ ܟܬܝܒܬܐ ܕܨܨܐ. ܐܠܗܐ ܒܠܫܢܐ ܕܝܢ، Assyrian Quran، ܠܫܢܐ ܐܟܕܝܐ ܐܝܠ، ܐܝܠܘ ܝܥܢܝ ܐܠܗܐ. ܠܫܢܐ ܣܘܪܝܝܐ ܐܠܗܐ ܗܘܝܐ ܝܠܗ، ܘܚܪܬܐ Arabic ܗܘܝܬ ܠܗ الله. ܗܘ ܡܢܕܝ ܐܚܪܢܐ ܡܥܓܒܢܐ ܝܠܗ ܩܕ ܐܝܠܘ ܟܐ ܟܬܒܝ ܗܘܘ ܠܗ ܒܠܫܢܐ ܐܟܕܝܐ ܒܬܠܬܐ ܕܐܢܝ ܨܨ̈ܐ، ܬܪܝ ܨܨ̈ܐ ܗܕܟܐ ܒܐܝܬܢܐ ܘܚܕ ܨܨܐ ܠܐܩܠܗ ܟܠܝܐ ܝܠܗ. ܚܪܬܐ ܐܢܝ ܬܠܬܐ ܡܩܘܬܐ ܝܢܐ ܠܚܕܕܐ ܐܝܠܘ. ܐܢ ܐܗܐ ܦܪܬܠܚ ܠܗ ܒܚܙܝܐ ܝܘܚ it's a very interesting coincidence ܩܕ ܐܗܐ ܨܠܝܒܐ ܒܐܬܝܐ ܝܠܗ ܡܢ ܕܗܘ ܚܒܪܐ ܕܐܠ ܐܝܠܘ ܩܕ ܠܐܩܠܗ ܟܠܝܐ ܝܠܗ. ܬܡܐ، ܐܗܐ ܐܝܠܘ. Very interesting. ܐܝܐ ܟܬܝܒܬܐ ܕܨܨܐ، it's a very spiritual language. ܐܝ ܕܬܢܐ ܩܬܘܟܘܢ. ܟܬܢܝ Sanskrit ܝܠܗ ܚܕ ܪܒܐ spiritual language. ܐܢ ܓܫܩܝܬܘܢ ܟܬܝܒ̈ܬܐ ܕܐܟܝ، ܡܣܒܒ ܟܠ ܩܠܐ، ܟܠ ܗܡܙܡܢ̈ܐ ܐܝܬ ܠܗܘܢ ܚܕ ܝܘܣܘܪܐ ܥܡ ܟܝܢܐ، ܥܡ nature. ܘܐܢܐ ܩܐ ܚܕ ܡܢܕܝ ܓܘ ܕܗܝ class ܟܘܕܢܐ ܝܠܗ ܐܢܝ ܚܒܪ̈ܢܐ ܟܡ ܬܢܢ ܩܐ ܒܠܫܢܐ ܐܟܕܝܐ ܦܝܫܐ ܝܠܗ ܡܘܦܠܚܐ. ܐܚܢܢ ܐܝܐ ܝܠܗ ܐܝ spirituality ܕܠܫܢܐ ܕܝܢ ܢܝܚܐ ܢܝܚܐ ܒܬܠܩܬܐ ܕܐܪܡܝܐ ܥܬܝܩܐ ܘܐܟܕܝܐ ܬܘܠܩ ܠܢ. ܘܚܕ ܡܢܕܝ ܪܒܐ ܨܦܝܝ ܩܕ ܗܘܐ ܠܗ، ܝܠܗ ܩܕ ܐܗܐ ܠܫܢܐ ܕܣܘܪܝܝܐ ܗܘܐ ܠܗ ܥܡ ܥܕܬܐ ܕܝܢ ܚܠܘܢܐ ܓܘ ܥܕܬܐ. ܐܝܐ ܪܒܐ ܐܢܢܩܝܬܐ ܝܗܘܐ. ܒܘܬ ܚܕ sense of spirituality ܦܝܫܬܐ ܝܠܗ ܓܘ ܕܐܗܐ ܠܫܢܐ. ܠܫܢܐ ܕܝܢ is a very spiritual language. ܐܕܝܐ ܠܐ ܐܡܪܐ spiritual ܩܕ ܒܩܪܝܬܘܢ ܐܘ ܗܡܢܝܬܘܢ ܒܐܠܗܐ ܒܚܕ ܡܢܕܝ. Spirituality ܒܘܬ ܚܛܪ ܕܥܕܢ ܒܙܡܪܘܬ، ܒܙܡܪܐ ܒܕܐܗܐ ܠܫܢܐ، ܒܩܪܝܐ ܡܫܘܚܬܐ ܒܕܐܗܐ ܠܫܢܐ، ܐܝܟ ܕܐܢܝ ܠܫܢ̈ܐ ܕܩܕ ܡܚܒܝܪܟ language ܗܢܕܘܝܐ، ܓܪܓ ܗܘܝ ܠܘܟ ܚܕ، ܗܘܝܘܟ ܝܠܗ ܚܕ ܕܢܐ connection ܡܢ ܓܢܘܟ ܘܡܢ ܟܝܢܐ. ܐܝܐ ܚܪܬܐ ܒܬ ܗܡܙܡܚ ܠܗ، ܐܢ ܐܬܐ ܠܘܟܘܢ class ܒܕ ܒܘܫ ܙܘܕܐ ܒܬ ܗܡܙܡܚ. ܚܕܟܐ ܒܘܬ ܕܐܗܐ onomatopoeia ܒܬ ܗܡܙܡܚ ܠܐܟܐ. ܐܝܐ ܝܠܗ onomatopoeia ܝܠܗ ܥܕܢ ܩܠܐ ܕܚܕ ܚܒܪܐ ܦܝܫܐ ܝܠܗ ܫܩܝܠܐ ܡܢ ܓܘ ܟܝܢܐ. ܩܐ ܛܘܦܣܐ ܠܫܢܐ English ܕܐܝܬ ܠܗ ܐܢܝ ܡܢܕܝܢ̈ܐ. ܩܐ ܟܬܢܝ the snake slithers. ܐܗܐ ܚܒܪܐ slithers ܗܕܟܐ ܡܚ ܡܘܕܝ ܩܠܐ ܒܐܬܝܐ ܝܠܗ slithering. ܒܚܙܝܐ ܗܕܟܐ ܡܚ ܩܠܐ ܕܡܢ ܟܝܢܐ ܫܩܝܠܐ ܝܢܐ. ܝܢ thunder rumbles. ܐܝܟ rumbles. ܒܚܙܝܐ ܐܗܐ ܩܠܐ ܐܢܝ ܩܪܝ ܠܗܘܢ ܩܕ ܡܢ ܕܐܢܝ ܚܒܪ̈ܢܐ ܕonomatopoeia ܝܢܐ. Leaves rustle. ܐܗܐ ܩܠܐ rustles. ܒܚܙܝܐ ܩܕ ܠܫܢܐ ܪܒܐ ܐܝܬ ܠܗ ܡܢܕܝ. ܐܕܝܐ ܐܢܐ ܟܡܐ ܕܡܚܙܢ ܩܬܘܟܘܢ، ܒܝܕܥܝܐ ܝܘܢ ܚܕ ܥܣܪ ܕܐܚܢܢ ܡܙܝܕܝܬܘܢ ܥܠ ܕܐܗܐ. ܩܐ ܛܘܦܣܐ، ܫܪܫܪܬܐ. ܫܪܫܪ، ܚܕܐ ܩܠܐ ܕܫܪܫܪܬܐ. ܐܝܟ ܕܩܠܐ ܕܡܝ̈ܐ ܗܘܝ ܫܪܫܘܪܐ، ܐܗܐ flow. ܫܪܫܘܪܐ ܝܠܗ waterfall، ܫܪܫܘܪܐ، ܫܪܫܪܬܐ. ܢܦܚܬܐ، ܚܙܝ ܐܗܐ ܢܦܘܚ، ܦܘܚ، ܦܘܚ، ܐܗܐ ܢܦܚܬܐ، ܐܗܐ ܩܠܐ ܕܡܢܕܝ ܬܡܐ ܒܐܬܝܐ ܝܠܗ. ܒܩܒܩܬܐ، bubbling، ܒܩܒܩܬܐ، ܒܩܒܩܬܐ ܕܡܝ̈ܐ، ܒܚܙܝܐ bubbling، ܬܡܐ ܒܐܬܝܐ ܒܩܒܩܬܐ. ܛܦܛܦܬܐ، ܚܙܝ ܐܗܐ، ܚܙܝ ܐܗܐ ܩܠܐ ܛܦܛܦܬܐ ܝܠܗ، ܐܗܐ ܛܦܛܦܬܐ ܕܡܚ ܡܝ̈ܐ ܛܦܛܘܦܐ. ܐܗܐ ܩܠܐ ܚܙܝ، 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 ܡܫ، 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 ܚܙܝ، ܡܫܝܬܐ، ܚܙܝ، ܡܫܝܬܐ، ܠܐܟܐ. ܐܗܐ ܩܛ، ܩܛ، ܚܙܝ ܐܗܐ ܩܠܐ ܩܛ، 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 ܩܛ. ܐܗܐ ܠܫܢܐ English ܕܐܝܬܢ. ܩܐ ܕܐܗܐ ܩܛ، ܩܛ، ܐܗܐ ܚܒܪܐ ܕK ܘT ܒܐܬܝܐ ܝܠܗ ܗܘܝܐ ܠܗ C ܡܢ T. Cut. ܩܛ، ܩܛ، ܩܛ. ܐܗܐ ܩܛ، ܩܛܝܬܐ ܕܚܕ ܡܢܕܝ، ܚܕ ܡܢܕܝ ܐܗܐ ܒܘܩܬܐ ܩܛ، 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 ܩܛ. ܘܐܗܐ ܠܫܢܐ ܕܝܢ ܗܡ ܩܐ ܕܐܗܐ ܩܕ ܩܛܝܬܐ ܗܘܝܐ ܝܠܗ، ܗܡ ܕܐܗܐ ܠܫܢܐ ܕܩܛܠܬܐ. ܐܗܐ ܩܛܠܬܐ ܕܡܢ ܬܡܐ ܒܐܬܝܐ ܝܠܗ ܩܠܐ. ܐܗܐ ܩܛ، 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 ܩܛ. ܡܘܕܝ ܚܒܪܐ ܐܚܪܢܐ ܒܚܫܒܬܘܢ ܐܝܬܢ؟ ܣܪܣܪܬܐ. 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 ܦܪܦܪܬܐ. ܦܪܦܪܬܐ، ܚܙܝ؟ Very good. ܐܗܐ. ܛܩܛܩܬܐ. ܚܙܝ؟ ܛܩܛܩܬܐ. ܒܝܢܐ؟ Exactly. ܠܐ، ܠܐ، ܛܩ، ܛܩ، ܛܩ. ܐܚܢܢ، ܐܝ ܡܢܕܝ، ܐܘ ܛܝܪܐ ܟܒܕ ܡܢܕܝ ܐܘ ܕܪܘ ܩܠܐ، ܛܩ، ܒܙܩܙܐ، ܒܙܩܙܐ. Perpetual action. ܐܗܐ ܪܒܐ ܟܡܐ ܚܒܢ ܐܢܐ. ܒܙܡܪܐ، ܒܙܡܪܐ ܚܫ ܠܝ ܒܝܬܐ. ܪܒܐ ܚܕܟܡܐ ܠܫܢ̈ܐ ܐܗܐ ܡܢܕܝ ܐܝܬ ܠܗܘܢ. ܘܐܢ ܐܝܬ ܠܗܘܢ ܐܗܐ ܡܢܕܝ، ܠܦܪܣܐ ܕܐܝܬ ܠܗ ܚܒܪܐ، ܟܡܐ ܦܠܚܝ ܠܗ ܐܗܐ ܡܢܕܝ. ܣܒܒ ܐܗܐ ܐܡܪܐ، ܐܘ ܪܘܚܐ ܦܝܫܐ ܝܠܗ ܫܩܝܠܐ ܡܢ ܬܡܐ. ܡܠܝܘܙܝ، ܡܠܝܘܙܝ ܚܫ ܠܝ. ܬܚܡܢܘܢ، ܐܢܐ ܩܐ ܓܘ class ܐܗܐ ܡܢܕܝ ܟܬܢ، in Assyrian we say, I was walking, singing, singing. ܙܡܪܐ ܠܝ ܕܠܐ. ܐܝܢܐ ܐܗܐ perpetual motion، ܩܕ ܒܝܘܚ ܡܚܙܝܚ ܠܗ، ܚܕ ܚܒܪܐ ܬܪܝ ܓܗ̈ܐ ܡܦܠܘܚܘܟ. ܪܒܐ ܚܕܟܡܐ ܠܫܢ̈ܐ ܡܢܕܝ ܐܝܬܢ. ܠܫܢܐ ܫܡܝܐ ܒܬ ܗܘܐ ܓܘܗ ܗܠܒܬ. ܐܚܪܢܐ ܡܘ ܛܘܦܣܐ ܐܝܬܢ؟ ܒܪܩܕܐ، ܒܪܩܕܐ، ܐܬܐ ܠܗܘܢ. ܒܢܐ؟ ܒܢܕܐ ܝܐ ܒܢܕܐ. ܐܢܐ ܚܕ ܡܢܕܝ ܐܚܪܢܐ ܙܐ ܐܝܬܢ ܩܕ ܠܐܟܐ ܐܢܐ ܠܐ ܝܘܢ ܡܘܦܠܚܐ ܓܘ ܕܐܢܝ slides. ܒܪܙܘܓܝ ܩܕ ܡܘܕܟܪܐ ܠܗ. ܐܝ ܟܬܢܝܐ ܐܗܐ ܗܡܙܡܬܐ ܕܝܘܟ ܠܦ ܐܝܬܢ ܚܕ ܡܢܕܝ ܦܪܝܫܐ. ܐܢܐ ܪܒܐ ܟܐ ܡܦܠܚܢ ܐܗܐ ܩܕ ܬܢܚ، ܐܘܗܘ، ܐܢܝ، ܡܢܝ ܣܡܝ ܫܩܘܠܐ ܡܐܟܐ، ܐܗܐ، ܒܝܕܥܝܐ ܐܗܐ ܚܒܪܐ ܡܦܠܚ، ܫܘܠܐ ܡܘܠܐ ܪܒܐ ܗܘܐ ܠܗ. ܐܝܐ ܪܒܐ ܚܕܟܡܐ ܐܝܬܢ ܐܗܐ ܡܢܕܝ. ܬܐ ܐܗܐ ܡܢܕܝ ܡܢ ܛܘܦܣܐ ܟܐ ܡܝܢ. ܬܢܐ، you know, in Assyrian you can say, for example, "Please bring me the plate, plate." What? ܝܥܢܝ مثلا، how do you say that? ܬܢܐ، you understand. ܠܫܢܐ ܕܝܢ ܟܐ ܦܐܫ ܡܘܦܠܚܐ. ܪܒܐ ܚܕܟܡܐ ܐܝܬܢ ܗܕܟܐ ܡܢܕܝ ܠܫܢܐ ܩܕ ܐܗܐ ܡܢܕܝ ܦܐܫ ܡܘܦܠܚܐ. ܐܝ ܝܠܗ ܬܚܡܢܬܐ ܫܡܝܬܐ. ܗܠܒܬ ܩܐ ܣܗܡܐ ܙܘܕܐ ܡܢ ܕܐܢܝ ܓܘ class ܐܢܐ the cultural reasoning ܕܟܐ ܡܦܠܚܢ ܠܗ ܩܕ ܡܝܢ ܩܬܗ. ܬܢܢ ܩܡܘܕܝ ܐܗܐ ܦܝܫܐ ܝܠܗ ܡܘܦܠܚܐ ܓܘ ܠܫܢܐ. Metaphors ܒܝܕܥܝܐ ܝܬܘܢ ܡܘ ܝܢܐ metaphors؟ Metaphors ܐܢ ܚܕ، ܡܚܠܝܬܐ، ܚܕ ܛܘܦܣܐ ܡܗܘܚ ܩܐ ܚܕ ܡܢܕܝ ܡܦܠܘܚܘ ܩܕ ܠܝܬ ܠܗ ܝܘܣܘܪܐ ܥܠ ܚܕ ܡܢܕܝ. ܩܐ ܛܘܦܣܐ ܐܡܪܐ، ܐܢܐ ܩܐ ܒܪܘܢܝ ܪܒܐ ܟܐ ܬܢܢ، ܒܣ ܐܟܘܠ، ܥܝܢܘܟ ܟܦܢܬܐ ܝܠܗ. ܙܐ ܥܝܢܐ ܟܦܢܬܐ ܝܠܗ، ܝܐ ܥܝܢܐ ܠܐ ܟܦܢܐ. ܐܝܢܐ ܡܦܠܘܚܐ ܝܘܚ ܐܘܐ ܚܒܪܐ ܩܕ ܚܕ ܡܢܕܝ ܐܚܪܢܐ، ܚܕ ܛܘܦܣܐ ܐܚܪܢܐ ܡܦܠܚܚ ܠܗ. ܓܘ ܠܫܢܐ ܕܝܢ ܪܒܐ ܡܢ ܕܐܗܐ ܡܢܕܝ ܐܝܬܢ. ܚܕ ܡܢ ܕܐܢܝ ܕܩܕ ܪܒܐ ܦܐܫ ܡܘܦܠܚܐ ܝܠܗ ܠܒܐ. ܠܫܢܐ ܕܝܢ. ܐܗܐ ܠܒܐ ܐܘܚܟܐ metaphors ܐܝܬ ܠܗ ܓܘܗ. ܐܢܐ ܐܚܟܝ ܚܕ ܣܗܡܐ ܪܒܐ ܙܥܘܪܐ ܡܢܗ ܡܘܚܙܝܢ ܠܐܟܐ. ܩܐ ܛܘܦܣܐ، ܚܕ ܦܪܨܘܦܐ ܝܠܗ ܠܒܢܐ. ܘܬܚܡܘܢܐ ܕܚܘܒ، ܠܒܢܐ ܒܣ ܐܚܪܢܐ ܠܒܐ has something to do with courage. No، ܐܗܐ ܩܨܬ ܠܐ ܝܠܗ ܦܪܩܐ ܡܢ ܬܡܐ. ܠܝܬ ܚܕܐ ܣܢܝܬܐ ܕܠܒܐ. ܠܒܐ ܡܠܝܐ ܡܢ ܦܫܡܬܐ. ܩܡܬܐ ܗܘܐ ܠܗ ܠܒܐ ܠܒܢܐ، ܐܝܢܐ ܪܘ ܠܒܐ ܬܡܐ ܗܘܐ ܠܗ ܡܠܝܐ ܡܢ ܦܫܡܬܐ. ܢܘܪܐ ܕܓܘ ܠܒܐ. ܡܢ ܓܘ ܠܒܝ ܗܡܙܘܡܐ. ܐܢܐ ܚܕ ܡܢܕܝ ܬܢܐ، ܐܢܝ ܒܝܕ ܐܝܡܐ ܒܠܫܢܐ English، ܒܘܬ ܚܛܪ ܠܐ ܩܕ ܠܐ ܡܒܝ، ܒܘܬ ܚܛܪ ܩܕ ܡܪܝ ܩܕ ܒܠܟܐ ܕܐܝ ܐܢܫ̈ܐ ܩܕ ܠܐ ܝܢܐ ܒܝܕܥܝܐ ܟܬܝܒܬܐ ܕܝܢ، ܒܝܕ ܠܝ ܒܠܫܢܐ English. ܐܝܢܐ ܐܗܐ ܪܝܬ ܠܝ ܐܢܐ ܟܠ ܒܠܫܢܐ ܓܢܝ ܙܐ، ܒܝܠܘ ܚܕ copy ܡܢܘܟܘܢ ܒܠܫܢܐ ܓܢܝ ܙܐ ܒܫܪܢ. ܠܒܐ ܡܪܝܬܐ. ܙܐ ܗܪ ܗܘ ܠܒܐ ܕܩܕ ܠܒܢܐ ܗܘܐ ܠܗ ܠܒܐ ܡܪܝܬܐ. ܠܒܐ ܕܒܩܬܐ. ܬܡܐ ܠܒܐ ܗܘܝܐ ܝܠܗ ܡܐܟ ܣܛܘܡܟܐ. ܐܢܫܐ ܠܐ ܡܨܐ ܪܒܐ ܐܝܟ ܠܒܝ ܕܒܝܩܐ ܝܠܗ. ܠܒܐ ܓܒܠܬܐ. ܙܐ ܠܒܐ ܟܡܐ ܡܢܕܝܢ̈ܐ ܦܪܨܘܦܝܐ ܗܘܝܐ ܝܠܗ. ܬܡܐ ܕܒܩܬܐ، ܓܒܠܬܐ، ܚܫܢܐ. ܠܒܐ ܦܝܫܬܐ. ܠܒܐ ܦܝܫܬܐ. ܙܐ ܓܒܠܬܐ ܐܝܟܐ، ܦܝܫܬܐ ܐܝܟܐ، ܕܒܩܬܐ ܐܝܟܐ. ܠܒܐ ܒܥܝܬܐ. ܒܥܝܬܐ ܕܠܒܐ. ܠܒܘܟ ܡܘ ܒܥܝܐ ܝܠܗ؟ ܙܐ ܟܡܐ ܫܘܠܐ ܐܝܬ ܠܗ ܠܒܐ. ܠܒܐ ܩܝܫܐ، ܠܒܐ ܦܫܝܪܐ، ܠܒܐ ܫܡܝܛܐ، ܠܒܐ ܩܝܕܐ، ܠܒܐ ܬܡܙ، ܐܗܐ ܠܫܢܐ ܕܝܢ ܠܐ ܝܠܗ ܠܒܐ ܬܡܙ، ܠܒܐ ܫܚܬܢܐ. ܡܣܟܢܐ ܠܒܐ. ܦܬܘܚܘܢ ܠܒܘܟܘܢ. ܐܗܐ، ܐܕܝ ܐܚܪܢܐ ܠܐ ܗܘܐ ܠܗ، ܐܚܟܝ ܫܒܘܩ ܡܢܕܝ container ܗܘܐ ܠܗ ܩܐ ܕܐܢܝ ܟܠ ܡܢܕܝ، ܐܕܝ ܓܪܓ ܦܬܚܚ ܠܗ ܙܐ ܠܒܢ. ܒܢܝܬܐ ܕܓܘ ܠܒܐ. ܐܘ ܒܝܬܐ ܕܗܘܐ ܠܗ ܠܒܐ، ܓܪܓ ܓܘ ܚܕ foundation ܡܬܚ. ܚܙܝܡܘܢ ܠܒܐ ܟܡܐ ܫܟܠ̈ܐ ܦܝܫܐ ܝܠܗ ܡܘܦܠܚܐ ܓܘ ܠܫܢܐ ܕܝܢ. ܘܐܢܐ ܐܗܐ ܐܚܟܝ ܚܕ ܣܗܡܐ ܙܥܘܪܐ ܡܘܦܠܚܘܢ ܐܗܐ ܠܐܟܐ. ܩܕ ܟܡܐ ܡܢܕܝ ܕܓܘ ܠܫܢܐ ܕܝܢ ܐܗܐ metaphor ܦܝܫܐ ܝܠܗ ܡܘܦܠܚܐ. ܩܡܘܕܝ ܐܗܐ، ܗܠܒܬ ܗܡܘܢܐ ܓܘ ܪܒܐ ܠܫܢ̈ܐ ܙܐ ܡܢܕܝ ܐܝܬܢ، ܐܗܐ ܠܒܐ ܪܒܐ ܐܝܬ ܠܗ ܫܟܠ̈ܐ. ܐܝܢܐ ܚܕ ܡܢܕܝ ܡܥܓܒܢܐ ܝܠܗ ܓܘ ܠܫܢܐ ܕܝܢ ܐܗܐ ܠܒܐ ܐܝܟ ܕܐܡܪܝ ܒܪܒܐ form ܦܪ̈ܝܫܐ ܦܝܫܐ ܡܘܦܠܚܐ. ܗܡ ܝܠܗ ܨܦܝܝ، ܗܡ ܝܠܗ ܣܪܝܐ. ܗܡ ܝܠܗ ܬܡܙ، ܗܡ ܝܠܗ ܫܚܬܢܐ. ܗܡ ܝܠܗ ܚܕ container، ܗܡ ܙܐ ܝܠܗ ܓܢܗ ܚܕ ܡܐܟ ܦܪܨܘܦܝܘܬܐ ܐܝܬ ܠܗ. ܪܒܐ ܦܪ̈ܝܫܐ ܦܪ̈ܝܫܐ ܡܦܠܘܚܘܚ ܐܗܐ ܡܢܕܝ ܠܒܐ. ܡܢܐ ܫܡܛ ܠܗ. Wilfred ܫܡܛ ܠܗ ܡܢܐ. The plate broke, Wilfred broke the plate. ܐܗܐ ܫܡܛ ܠܗ ܓܘ ܬܪܘܢܬܝ ܡܦܠܘܚܐ ܝܘܚ. ܐܝܢܐ ܚܙܝܡܘܢ ܟܡܐ ܦܪܝܫܐ ܝܠܗ. ܬܡܐ ܡܢܐ ܓܢܗ ܩܐ ܓܢܗ ܒܫܡܛܐ ܝܠܗ. ܐܝܢܐ ܬܡܐ Wilfred ܡܢܐ ܒܫܡܛܐ ܝܠܗ. ܐܝܢܐ ܚܒܪܐ ܕܫܡܛ ܠܗ ܚܪܬܐ ܡܦܠܘܚܘܚ. ܐܝܢܐ ܟܠ ܚܒܪܐ ܕܚܕ ܠܐ ܝܢܐ. ܐܕܝ ܚܕ ܛܘܦܣܐ ܐܚܪܢܐ ܝܗܒܢܘܟܘܢ. English. The meat cooked, Wilfred cooked the meat. ܠܫܢܐ ܕܝܢ ܒܚܠܦܐ ܝܠܗ ܐܗܐ. ܒܣܪܐ ܒܫܠ ܠܗ، Wilfred ܒܘܫܠ ܠܗ ܒܣܪܐ. ܙܐ ܐܝܬ ܐܘܠ ܐܚܪܢܐ ܠܐ ܝܘܚ ܡܦܠܘܚܐ ܩܕ ܚܒܪܐ ܕܫܡܛ ܠܗ، ܫܡܛ ܠܗ ܩܐ ܬܪܘܢܬܝ ܦܝܫܐ ܡܘܦܠܚܐ. ܐܕܝܐ ܫܟܠܐ ܫܘܚܠܦ ܠܗ. ܐܢܝ ܗܠܒܬ ܝܢܐ ܐܢܝ ܚܕܟܡܐ ܟܝܢ̈ܐ transitive and intransitive verbs ܝܢܐ ܓܘ ܠܫܢܐ. ܐܝܢܐ ܒܥܝܢ ܬܢܢ ܩܬܘܟܘܢ ܓܘ ܠܫܢܐ ܕܝܢ ܐܗܐ ܐܘܚܟܐ ܟܬܘܢ ܝܠܗ ܡܠܦܬܐ ܩܐ ܢܘܟܪ̈ܝܐ، ܩܕ ܐܗܐ، ܣܒܒ ܐܢܝ ܒܝܕܥܝܐ ܗܪ ܒܕܗܝ ܐܡܪܐ، okay، ܐܝܕܢ ܐܗܐ ܡܢܕܝ ܡܚܙܘܝܘܢ ܩܬܝܗܝ، ܗܕܟܐ ܡܢܐ ܐܡܪܐ، ܒܘܣܪܐ ܦܫܠܗ، ܚܪܬܐ ܘܝܠܦܪܝܕ ܦܫܠܗ ܒܘܣܪܐ. ܙܐ ܩܬܝܗܝ ܗܕܟܐ ܒܐܬܝܐ ܝܠܗ. ܪܒܐ ܟܬܘܢ، ܐܝܐ ܓܪܒ ܡܦܪܡܬ ܠܗ ܩܐ ܚܕ ܐܢܫܐ ܦܝܠܝܦܢܝܐ، ܩܕ ܦܫܠܗ ܬܡܐ ܥܒܕ ܠܗ ܒܘܫܠܗ. ܐܝܢܐ ܠܫܢܐ English ܬܪܘܢܬܐ ܝܠܗ ܡܘ؟ Cooked. It's a very interesting concept، ܠܐ ܝܠܗ؟ ܐܕܝܐ ܒܥܝܢ ܪܒܐ ܐܚܪܢܐ ܟܬܘܢ ܥܒܕܢ ܩܬܘܟܘܢ. ܘܚܪܬܐ ܕܐ quiz ܒܥܒܕܢ ܩܐ ܕܝܘܟܘܢ ܡܢ ܒܬܪ ܕܐܗܐ ܫܟܠܐ ܡܘܚܙܐ ܠܝ ܩܬܘܟܘܢ. Tenses، ܐܢܝ ܓܘ ܠܫܢܐ ܕܝܢ. ܠܫܢܐ ܕEnglish ܐܝܬܠܗ ܗܠ ܬܡܢܝܐ، ܕܝܢܐ principal tenses. ܠܫܢܐ ܕܝܢ ܪܒܐ ܒܘܫ ܙܘܕܐ ܐܝܬܠܢ ܡܢ ܬܡܢܝܐ، ܐܝܟ ܒܚܙܝܬܘܢ ܠܐܟܐ. ܘܚܕܟܡܐ tenses ܠܝܬ ܠܫܢܐ English. ܘܒܥܝܢ ܐܚܟܝ ܒܘܬ ܕܐܢܝ ܗܡܙܡܢ. ܗܠܒܬ ܡܪܢ، ܐܚܟܝ ܫܡܝܡܘܢ، ܐܢܝ ܪܒܐ، ܐܕܝ ܫܘܠܐ ܕܚܕ ܝܪܚܐ ܝܢܐ ܓܘ class، ܐܝܢܐ ܚܙܝܡܘܢ ܠܐܟܐ، ܐܠܗ ܥܒܪܝ، ܥܒܪܢ. ܠܫܢܐ English، I take، ܟܐ ܫܩܠܢ. I am taking، ܒܫܩܠܐ ܝܘܢ. ܕܝܪܚ ܠܒܬܪܐ. I took، ܫܩܠ ܠܝ. I have taken، ܫܩܝܠܐ ܝܘܢ. I had taken، ܫܩܝܠܐ ܝܘܢ ܗܘܐ. ܐܚܢܢ ܟܐ ܥܒܕܚ ܠܗ ܫܩܝܠܐ ܝܘܢ ܗܘܐ. ܐܝ، ܝܘܢ ܗܘܐ ܠܐ ܝܘܚ ܒܥܒܕܐ، ܫܩܝܠܐ ܝܘܢ ܗܘܐ. ܟܐ ܫܩܠܢ ܗܘܐ، I used to take. ܐܝܐ used to take، ܚܕܟܐ ܫܚܠܘܦܐ ܝܠܗ. ܒܫܩܠܐ ܝܘܢ ܗܘܐ، I have been taking. ܚܪܬܐ ܓܘ ܕܥܬܝܕ، ܒܬ ܫܩܠܢ، ܒܬ ܗܘܢ ܒܫܩܠܐ. I will take, I will be taking. ܒܬ ܫܩܠܢ ܗܘܐ، I would have taken، ܘܒܬ ܗܘܢ ܫܩܝܠܐ، I will have taken. ܐܝܐ ܓܘ ܠܫܢܐ English ܠܐ ܐܝܬܢ. ܐܕܝܐ ܩܐ ܐܡܪܝܟܝܐ ܒܐܬܝܐ ܕܐܡܪܬ، ܫܩܠܢ ܗܘܐ ܚܕ ܟܬܒܐ ܪܒܐ ܨܦܝܝ ܒܬ ܗܘܝܐ ܗܘܐ. ܐܕܝܐ ܐܝܐ ܒܠܫܢܐ English ܥܒܘܕܘܢ ܠܗ. ܫܩܠܢ ܗܘܐ ܚܕ ܟܬܒܐ ܩܐ ܩܪܝܬܐ ܪܒܐ ܨܦܝܝ ܒܬ ܗܘܝܐ ܗܘܐ. ܕܐܟܝ ܒܬ ܬܪܓܡܝܬܘܢ ܒܠܫܢܐ ܕEnglish؟ ܫܩܠܢ ܗܘܐ ܚܕ ܟܬܒܐ ܪܒܐ ܨܦܝܝ ܒܬ ܗܘܝܐ ܗܘܐ. If I had taken. ܙܐ if ܟܐ ܡܦܠܚܚ ܠܗ ܬܡܐ. ܗܐ. ܫܪܛܝܐ ܝܠܗ. ܓܪܓ ܠܫܢܐ English ܓܪܓ ܥܒܕܬ ܠܗ if، ܫܩܠܢ ܗܘܐ ܪܒܐ ܨܦܝܝ ܒܬ ܗܘܝܐ ܗܘܐ. ܐܝܢܐ ܐܢ ܠܐ ܡܦܠܚܝܬܘܢ ܠܗ ܙܐ ܐܢ ܫܩܠܢ ܗܘܐ، ܗܪ ܒܢܘܫ ܠܐ ܡܦܠܚܝܬܘܢ ܠܗ، ܐܝܟ ܪܒܐ ܓܗ̈ܐ ܟܐ ܡܦܠܚܚ ܗܘܐ، ܐܢ ܡܦܠܚܚ ܠܗ. ܐܢܫܐ ܐܙܠܬ ܗܘܐ ܒܝܬܐ ܕܗܘ ܐܢܫܐ ܪܒܐ ܨܦܝܝ ܒܬ ܗܘܝܐ ܗܘܐ. English ܟܐ ܥܒܕܚ ܠܗ if you went to ܡܢܕܝ، right? ܠܝܬ ܠܗ ܩܐ ܓܢܗ. ܛܘܦܣܐ ܐܚܪܢܐ. ܟܐ ܗܘܢ ܫܩܝܠܐ. ܚܕ ܓܪܓܐ ܡܦܠܚܘܢ. ܠܝܫ ܚܕ ܡܘܚܘܢ ܩܠܡܐ ܠܝܬܘܢ ܡܢ ܓܢܘܟܘܢ ܟܠ ܟܬܒܝܬܘܢ ܠܗ، ܪܒܐ ܐܣܟܘܠܝܐ ܝܬܘܢ. ܒܣܡܝ ܓܢܟܝ. ܐܝ ܥܕܢܐ ܟܐ ܗܘܢ ܫܩܝܠܐ. ܗܐ؟ ܙܐ؟ ܐܕܝܐ ܐܗܐ ܚܒܪܐ ܐܚܪܢܐ، ܐܗܐ ܐܚܪܢܐ ܪܒܐ ܟܬܘܢ ܠܫܢܐ English. ܫܩܝܠ ܗܘܐ ܠܝ. ܐܝܐ ܬܢܝ ܒܠܫܢܐ English. ܫܩܝܠ ܗܘܐ ܠܝ. ܠܐ، ܫܩܝܠ ܠܝ ܠܐ، I took، ܫܩܝܠ ܠܝ. I'm just about to take it. ܚܕ ܙܒܢܐ ܝܠܗ ܩܕ ܠܝܬ ܓܘ ܠܫܢܐ English. ܫܩܝܠ ܗܘܐ ܠܝ. ܐܝܬܠܢ ܬܠܬܐ ܐܪܒܥܐ ܐܚܪ̈ܢܐ ܡܐܟ ܕܐܢܝ ܩܕ ܓܘ ܠܫܢܐ ܕܝܢ ܐܝܬܢ. ܐܝܐ ܙܐ ܐܝܬܠܗ، ܐܢܐ ܒܝܕܥܝܐ ܝܘܢ ܐܕܝܐ ܕܟܬܘܪ ܐܪܝܢ ܩܕ linguistic anthropology ܒܝܕܥܝܐ ܝܠܗ ܟܡܐ ܒܘܫ ܙܘܕܐ ܒܝܕܥܝܐ ܝܠܗ ܒܘܬ ܕܐܗܐ ܡܢܕܝ، ܐܝܢܐ ܐܝܐ ܝܠܗ ܟܠ ܒܐܬܝܐ ܡܢ ܬܗܪ ܬܚܡܢܬܐ ܕܚܕ ܥܠܡܐ. ܐܝܐ ܩܡܘܕܝ ܥܠܡܐ ܕܝܢ ܐܗܐ I am just about to take something ܡܘܦܠܚܐ ܝܢܐ؟ ܩܬܝ ܩܡܘܕܝ ܐܝܐ ܗܘܝܬ ܠܗ ܐܢܢܩܝܬܐ؟ ܘܩܡܘ ܠܫܢܐ English ܣܗܡܐ ܕܝܗ ܠܐ ܝܢܐ ܡܦܠܘܚܐ؟ ܐܢܐ ܥܕܢܐ ܐܗܐ ܡܢܕܝ ܟܐ ܗܡܙܡܢ ܥܡ ܒܪܬ ܙܘܓܝ ܩܕ ܒܘܫ ܙܘܕܐ ܠܫܢܐ ܐܘܪܘܣܢܝܐ ܟܐ ܝܕܥܐ، ܐܝܐ ܟܐ ܬܢܝܐ ܐܣܠܢ، ܐܗܐ ܡܥܢܐ ܐܣܠܢ ܠܝܬ ܠܗ ܡܥܢܐ ܐܗܐ ܡܢܕܝ. There is no such thing ܓܘ ܬܚܡܢܬܐ ܕܝܗܝ. ܐܝܢܐ ܓܘ ܕܝܢ ܐܝܬܢ. ܪܒܐ ܡܥܓܒܢܬܐ ܝܠܗ ܩܕ ܙܒܢܐ ܕܐܟܝ ܦܝܫܐ ܝܠܗ ܡܘܦܠܚܐ ܓܘ ܗܡܙܡܬܐ. ܘܚܕ ܡܢܕܝ ܬܢܘܟܘܢ، ܡܢܕܪܫ ܒܕܪܐ ܥܠ ܕܗܝ ܪܘܚܢܝܘܬܐ ܕܚܕ ܠܫܢܐ، ܝܠܗ ܗܝ spirituality، ܗܝ perpetual motion. ܓܘ ܠܫܢܐ ܕܝܢ ܪܒܐ ܚܕܟܐ ܐܚܢܢ ܟܐ ܡܦܠܚܚ ܠܗ ܚܕ דבר ܩܕ ܗܘܝܐ ܝܠܗ ܦܪܝܩܐ ܝܠܗ. ܓܫܩܘܢ ܨܦܝܝ، ܐܕܠܐ ܝܠܗ ܚܘܫܘܢ، ܥܠ ܕܐܗܐ ܡܢܕܝ ܬܚܡܢܘܢ. ܪܒܐ ܚܕܟܐ ܓܘ ܗܡܙܡܬܘܟܘܢ ܒܬܢܝܬܘܢ ܚܕ ܡܢܕܝ ܥܒܝܕܘܢ ܦܪܝܩܢ. ܝܠܗ ܝܢ ܥܒܕܘܢ ܗܪ ܒܪܚܫܐ ܝܠܗ ܒܝܗ، ܝܢ ܥܒܝܕܘܢ ܗܪ ܒܐܬܝܐ ܝܠܗ ܐܗܐ ܡܢܕܝ ܠܩܕܡܐ. That's that perpetuality ܓܘ ܬܚܡܢܬܐ ܕܝܢ ܐܬܘܪܝܐ ܡܢ ܕܗܝ ܥܕܢܐ، ܓܘ ܠܫܢܐ ܫܡܝܐ. It's very interesting ܓܘ culture ܕܝܢ.